ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ལ་དྭགས་ནང་པའི་ཆོས་སྐུལ་ཚོགས་པའི་ཚོགས་གཙོ་བཀྲ་ཤིས་དབང་རྒྱལ་ལས་དབུ་མཛད་དེ་ཚོགས་མི་ལས་བྱེད་པ་ལྷན་རྒྱས་དང་ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་གསན་མཛད་དེ་ཡོད་མཁན་ནི་མཁན་པོ་དགེ་བའི་བཤེས་གཉེན། དེ་ན་གཙོ་བོ་དེ་རིང་ང་དང་ཆོས་གྲོགས་ལྷན་རྒྱས་ཚང་མ་ལ་གོ་མ་ཇུ་ལེ་བཀྲ་ཤིས་བདེ་ལེགས་ཞུ་ཅེས་ཨིན། ནི་ང་དང་ངི་བུད་ཚར་མཁན་ནི་བདུན་ཕྲག་ཁ་ཅིག་གི་སང་སྔན་ནི་ཕན་ལ་ཀའོ་ནང་པའི་ཆོས་སྐུལ་ཚོགས་པའི་ཚོགས་གཙོ་ནང་ལས་བྱེད་པ་ཚང་མའི་ཐུན་མོང་ངི་ཀའོ་ང་དང་ངི་དགོངས་ཚུལ་ནང་བཞིན་ནི་ང་དང་ངི་དྲ་རྒྱ་བརྒྱུད་དེ་ཀའོ་ང་དང་ནང་ཆོས་ཤིག་སྤེལ་དགོས་ཤེས་པོ་མ་ཁག་ཆེན་མོ་འདུག། དེ་སོང་པ་ས་ནི་འདི་ལ་ནི་ཚོད་པོ་དེ་ང་དང་ངི་དྭགས་པོ་ཐར་རྒྱན་ནི་སྐོར་ཅིག་བཤད་ཅེས་ཆ་ན་མོལ་ལ་མཛད་དེ་ཀའོ་ང་ཐེངས་མ་མང་པོ་ཉེ་ཞ་འོ་ནི་རེ་བ་ནང་སྐུལ་མ་ཞུ་རག་ཅུ། སོང་པ་སང་བདེན་པའི་ང་དང་ངི་བུད་ཚར་མཁན་ནི་ལ་ཁ་ཅིག་གི་ནང་བཤད་དེན་བསམ་ཅེས་སི་དེ་ནས་བསམ་པ་ཡོང་ན་ཡང་དེ་ནས་བཤད་ཅེས་མ་ནི་མ་སོང་། དེ་སོང་པ་སང་དེ་ནས་པ་རི་ག་བདེན་པའི་ང་དང་ཨི་གུན་ལ་ཙ་པིག་ཞིག་ང་དང་ནང་རྟགས་བཅོས་ཏེ་ཙམ་ཉན་མཁན་ཞིག་ང་དང་རོགས་བཅོ་མ་ཐུབ་ན་བདེན་པའི་ང་དང་ཆོས་དང་འབྲེལ་ཡོད་མཁན་ནི་ཐོག་པའི་ཁ་ང་དང་ཕན་མི་ཐོགས་ཅེས་ཤིག། མ་ཚད་པའི་ཆོས་སི་ཐོག་པའི་ཙམ་ཐུགས་འགན་ཆེན་མོ་བསྣམས་མ་མཛད་མཁན་གུན་ལ་ཡང་ང་ཞའི་རྒྱབ་རོགས་དང་དཔུང་རོགས་ལྡན་ན་མེད་ན་ལྡང་ས་མེད་ན་བདེན་པའི་རང་དེ་མ་ནེ་སྐྱོ་མོ་ཅན་ཅིག་འདུག་བསམ་མཁན་ནི་བསམ་པ་འཁོར་ཏེ། འོ་ད་དེ་ནི་བདེན་པའི་ངས་ཉེ་ཞ་འོ་ནི་ཀའོ་ང་རེ་བ་ནང་སྐུལ་མ་ཐེངས་མ་མ་མང་པོ་བཅོ་མཛད་མཁན་བོ་ལ་དེ་ནི་དེ་རིང་ངས་གུས་ཞབས་ནང་མཉམ་པོ་འོ་ད་ཉེ་ཞ་འོ་ནི་ཨི་དགོངས་ཚུལ་བོ་ལ་དེ་ནི་ག་ཟུག་མ་རྒྱ་ལ་ཞིག་གི་ཚུལ་ལ་ངོས་འཛིན་ཞུས་ཏེ། དེ་རིང་གི་ཁ་ནས་དྭགས་པོ་ཐར་རྒྱན་པོ་འགོ་བཙུགས་ཏེ་ཙམ་ཉན་མཁན་ཅིག་ཨི་བི་ནང་ང་ཁྲིད་ཐུབ་ཅེས་སི་ཁས་ལེན་དམ་བཅའ་ནང་རགས་ཏེ། དེ་ནི་ང་དང་ཙམ་ཉན་མཁན་ཅིག་ཨི་ནང་ཞུ་ཅེས་སི་འབད་བརྩོན་ཅོ་ཉན་ཅུ། སོང་པ་སང་ནས་གཞན་དང་ང་དང་བདེན་པའི་དག་ས་སྤྱོད་འཇུག་གི་གཞུང་གུན་ནི་ནང་ང་རྒྱལ་སྲས་ཞི་བ་ལྷས་དེ་ནི་ག་ཟུག་ང་དང་མ་གུས་པ་ལ་ཆོས་མི་བཤད་གསུངས་པ་ནང་བཞིན་ནི། ད་ཨི་བི་ཐོག་པའི་ཁ་ཡང་ང་དང་བར་བར་རེ་ག་དེ་ནི་མི་མ་སྣ་མིན་སྣ་ཚོགས་ཀྱི་ནོག། ཁ་ཅིག་གི་ཨི་བི་ལ་དེ་ཙམ་ཅིག་ཐ་དང་མེད་འགྲོ། དེ་ནི་ཆོས་ཟེར་མཁན་ཅིག་ད་མ་འདང་དེ་རིང་མ་ང་དང་སྡེ་ཚན་མ་མང་པོ་བཙུགས་ཏེ་དེ་བི་ནང་ཆོས་མ་མང་པོ་སྤེལ་འདུག། དེ་ནི་དེ་ཆོས་པོ་ལ་ང་དེ་ཙམ་ཞིག་ང་ཅང་ཐ་དད་མེད་རག། དེ་ནི་དེ་ཀུན་ཅི་ཡ་ཞུ་ན་དེ་ནི་ཁོང་རང་ཀུན་ནི་དུས་མ་མང་པོ་ཞིག་ཡོད། དེ་ནི་དུས་པོ་ཕུད་ཅེས་སི་ཀའོ་ཁེ་ཏང་ལ་ཞིག་དེ་ཙམ་ཞིག་མེད། སོང་པ་སང་ནི་དེ་འོ་ནི་ཨི་ཁ་དེ་ནི་མ་ནི་དུས་ཕུད་ཅེས་སི་ཕི་ཡ་ཁོང་རང་འོ་ནི་ཡ་ཤ་ཏིན་ཅི་འདུག་བསམ་མཁན་ནི་བསམ་བློ་འཁོར་མཁན་ནང་མ་ནི་མེད་ད་ཧྲི་ཅེས་མེད་ནོག། དེ་ཚོ་ང་ཡོད་ཧྲི་ཅེས་ནོག་ཅུ། དེ་ནི་དེ་ཀུན་ལ་བདེན་པའི་རང་ནན་ཏན་བཅོས་ཏེ་ཙ་པིག་ཞིག་ཞུ་དགོས་ཤེས་མ་ཁག་ཆེན་མོ་ཚོར་ར་རག་ཅེས་ཞུ་ན། དེ་ནི་དག་ས་ཚགས་པ་ཨི་ནང་ང་གསུང་ཆོས་སི་ཐོག་པའི་ཁ་ཁག་ནན་ན་མཛད་དེ། དེ་བོའི་སྐོར་ལ་གསུང་ཆོས་སལ་ལ་མཛད་མཁན་གུན། དེ་ནི་བདེན་པའི་མ་དུས་རིན་ཅན་ཅིག་ནན་ཏེ་སྐབས་ལྡེ་མོ་ཞིག་ནན་ཏེ་དུས་ཀ་ནེ་མེད་པ་ཕིངས་ཏེ་ཀ་བོ་ཡུ་གསན་མཁན་འདུག་ཉན་མཁན་འདུག་ཉན་ཅེས་ནང་གསན་ཅེས་གཅིག་པོ་ཞིག་མེན་པ། དེ་རིང་ང་ཏང་ཨི་ཙོགས་སི་ཆོས་སི་ཐོག་པའི་ཁ་སློབ་སྦྱོང་མཛད་མཁན་གུན་ཆོས་སི་ཉམས་ལེན་ནང་དེ་ན་ཆ་རུག། ཆོས་སི་ཐོག་པའི་ཁ་ཐུགས་སྣང་མཛད་མཁན་གུན་ཉམས་ལེན་ཅོ་མཁན་ནང་དེ་ན་གྱུར་འདུག། ད་ཆོས་སི་ཁ་དོན་དག་ཆོས་བཤད་མཁན་ནི་ནང་ཉམས་ལེན་དེ་ན་བོ། རྩོད་མཁན་ནི་ནང་ཉམས་ལེན་དེ་ན་བོ། བརྩོན་མཁན་ནི་ནང་ཉམས་ལེན་དེ་ན་བོ། གྱུར་པ་སང་ན་དེ་ནི་བདེན་པའི་ང་ཏང་ཨི་ཆོས་འཆད་རྩོད་རྩོམ་གསུམ་ཅོ་དགོས་ཤེས་པོ་མ་ཁག་ཆེན་མོ་འདུག། ཆོས་སི་སྐོར་ལ་ཁྱབ་སྤེལ་བཏང་དགོས་ཤེས་པོ་མ་ཁག་ཆེན་མོ་འདུག་དགོངས་ཏེ། འོ་ད་དེ་ནི་ཉམས་ལེན་ཅིག་ནང་རགས་ཏེ་ཡོད་མཁན་ནི་གསུང་ཆོས་ཤིག་གྱུར་ཏེ་ཡོད་དེ་ནོག། དེ་བོའང་གཙོ་བོ་དེ་ནི་ཨ་འོང་སི་མི་ཡ་ཉམས་ལེན་ཅོ་ཅེས་ལ་ཐད་པོ་ཡོད་ན། ཆོས་ལ་སློབ་སྦྱོང་ཅོ་ཅེས་ལ་ཐད་པོ་ཡོད་ན། དེ་གུན་ལ་ང་ཏང་ཙམ་ཉན་མཁན་ནི་ཐད་པོ་ཨ་ཐད་པོ་ཆ་མཁན་ནང་བཞིན་ནི་ང་ཏང་ངི་ལམ་བོ་བསྟན་དགོས་ཤེས་པོ་མ་ཁག་ཆེན་མོ་འདུག་བསམ་མཁན་ནི་བསམ་པ་བཟང་པོ་ནང་རགས་ཏེ་ཚང་མས་དུས་རིན་ཅན་ཅིག་ཕིངས་ཏེ་ཨི་ཁ་ཆོས་གསུང་བ་མཛད་དེ་ཡིན་ནོག་མེན་ནི། དུས་མ་ནེ་རིན་ཅན་ཅིག་ཕིང་དགོས་མེད་པ། དུས་བསམ་དགོས་དགོས་ཤིག་ཡོད་དེ། དུས་པོ་གོད་ལ་བཏང་མ་ནེ་མ་ཉན་ན་ཨི་ཁ་ཆོས་བཤད་ཅེས་མ་ནེ་མེན་ནོག། འོ་དེ་ཉིན་ཞག་ཚང་མས་དེ་ནི་ཀ་ནེ་མེད་པ། བསམ་བློ་བཏང་ཅེས་པོ་ཙ་པིག་ཞིག་ང་ཏང་ནོར་ད་ནོར་རེ་མེད་འགྲུབ་པ་ཨིན་ནའང་ད་རྒྱ་ཐོག་ནེ་མང་ཉུང་ཡོང་ཡང་སྲིད་ཅེས་སུ་ནོག། དེ་ནི་དེ་གུན་ད་རུང་མེན་ན་ང་ཏང་བསམ་པ་ངན་པ་དེ་ཙོགས་འཁོར་རད་ན་དེ་ནི་དེ་བོ་ང་ཏང་རང་རང་སོ་སོ་ཐུགས་བསམ་སལ་དགོས་ཤེས་མ་ཁག་ཆེན་མོ་ཨིན་ནོག། དེ་ཟུག་ཞིག་མ་ནེ་གྱུར་ཏེ་མེད་དེ་ནོག་ཟེར་ཏེ་ཞུས་ཏེ་ཨིན། གཉིས་ནི། དེ་ང་ཏང་ཆོས་པོ་མ་རྩ་ཆེན་མོ་རིན་ཆེན་མོ་ཞིག་ཨིན་ནོག། ལས་སླ་མོ་ཞིག་མ་ནེ་མེན་ནོག་ཞུ། གཞན་ང་ཏང་ཅ་ལག་ཅི་དང་ཅི་ཞིག་དགོས་འདོམས་ཆ་ནའང་དེ་ཚང་མ་ང་ཏང་དངུལ་བཏང་སྟེ་ཉོས་ཏེ་ཉན་ཅེས་ཡོད་ཀྱག། ཨིན་ནའང་དེ་ནི་ག་ཟུག་ང་ཏང་བླ་མ་གོང་མ་ནེ་བརྒྱུད་དེ་ཡོད་མཁན་ནི་གདམས་ངག། དེ་ནི་དེ་བོའང་ཁུངས་གཏུགས་སེ་ཁྱེར་ན་སངས་རྒྱས་བཅོམ་ལྡན་འདས་སི་གསུངས་སེ་ཡོད་མཁན་ནི་གསུང་ཆོས་གུན་ང་ཏང་ཁྲོམ་ནེ་ཅ་ལག་རིན་ཆེན་མོ་བཏང་སྟེ་ཉོ་བ་ཙོགས་ཉོ་ཅེས་མ་ནེ་མེད་དེ་ནོག། དེ་གུན་ང་ཏང་ནམ་ཞིག་ག་མ་ནེ་ཕན་ཐོགས་ག་མ་ནོག། དག་ས་བསམ་པ་འཁོར་མཁན་གུན་ལ་མ་ནེ་ཕན་ཐོགས་ག་མ་ནོག། མ་འོངས་པ་ན་ཀུ་ལེ་ཀུ་ལེ་ཡ་དེ་དུས་པའི་ཁ་དེ་ནེ་ཞག་ཞིག་ན་ཞག་ཞིག་རང་དགོས་ཤེས་ཤེས་ཅན་ནི་དེ་ནེ་དུས་ཤིག་ག་སླེབས་ཨིན། དགོས་འདོམས་ཆེན་མོ་ཅན་ཞིག་གྱུར་ཨིན། དེ་ཞག་པོ་རང་བཞིན་ནེ་ཁོ་རང་ཕན་ཐོགས་ཅེས་ཅན་ཞིག་ཡོད་དེ་ནོག། འོ་དེ་ཕན་ཐོགས་ཅེས་ཅན་ནི་ཆོས་པོ་ད་དུས་ལ་མ་སླེབས་པ་སང་སྔན་ལ་ཁོ་རིན་མེད་ཚོར་ཨིན། དེ་ཙམ་ཞིག་རྩ་ཆེན་མོ་ཞིག་མི་ཚོར་ཨིན་ནའང་དུས་ལ་སླེབས་པ་ན་མཉམ་པོ་དེ་ནེ་རྩ་ཆེན་མོ་ཚོར་ཨིན། རིན་ཅན་ཚོར་ཨིན། སོང་པ་སང་ནེ་ད་དེ་བོ་ང་ཏང་མ་ཀའོ་ཨི་ཙོགས་རིན་ཅན་ནི་ཆོས་པོ་དེ་ནེ་ཀ་ནེ་ཀ་རུ་སྤེལ་བཏང་ཅེས་ཅན་ཅིག་མ་ནེ་ཨིན་ཅེས་མེད་ཀྱག། ཨིན་ནའང་ད་ཀའོ་དགོས་འདོམས་ཡོད་མཁན་ནི་མི་མ་མང་པོ་ཞིག་ཡོད་པ་སང་སློབ་སྦྱོང་ང་ཅོ་ཉན་ཡོད་མཁན་མང་པོ་ཞིག་ཡོད་པ་སང་ན་འོ་ད་ང་ཞིག་ཡུ་དེ་ནེ་དུས་དང་བསྟུན་ཏེ་ཀའོ་ང་ཏང་སྤྱི་ཚོགས་དྲ་རྒྱ་བརྒྱུད་དེ་ཞུས་ཏེ་ཨིན་ཞུ། སོང་པ་སང་ནེ་ད་དེ་རིང་ཞུ་ཅེས་ཅན་ནི་གཙོ་བོ་ཁྱེར་ཏེ་ན་ད་ང་ཏང་ཨི་སྤྱི་ཚོགས་དྲ་རྒྱ་ཁག་གི་ནང་དེ་ནེ་མ་ནེ་ཀའོ་ནང་པའི་ཆོས་ལ་དེ་ནེ་མ་ནེ་བྱང་ཆུབ་སྟེ་ཡོད་མཁན་ནི་དགེ་བཤེས་མང་པོ། དེ་ན་ཙོགས་མཁན་པོ་མང་པོ། ཡ་དེ་ནེ་ཀའོ་གྲྭ་པའི་སྤྱི་ཚོགས་ནང་བླ་མ་འོ་ནི་སྤྱི་ཚོགས་གཅིག་པོ་མེན་པ་མི་སྐྱའི་སྤྱི་ཚོགས་སི་ནང་ནེ་ཡང་ཆོས་ལ་མ་ནེ་རྒྱལ་ལ་མ་དེ་ནེ་མཁྱེན་གོ་ཟབ་མོ་ཅན་མང་པོ་བཞུགས་ཏེ་ཡོད་དེ་ནོག། ད་ཉེ་ཞ་གུན་ལ་དམིགས་བསལ་ལས་ཞུ་དགོས་ཤེས་ཤིག་མེད་དེ་ནོག་ལ། དེ་ཟུག་ཞུས་ཏེ་མེན་ཞུ། ཨིན་ནའང་གཙོ་བོ་དེ་ནེ་ང་རང་རང་དེ་ནེ་ཞུ་ས་བོ་དེ་ཉེ་ཞ་གུན་ཨི་ཁ་དང་དེ་རིང་དུས་དང་བསྟུན་ཏེ་གཞོན་ནུ་གུན་ནང་ཆོས་ལ་ཙ་པིག་ཞིག་སྦྱང་པ་ཅོ་དགོས་ཤེས་མ་ཁག་ཆེན་མོ། དེ་ནེ་ཀའོ་མ་ཚད་པའི་ང་ཏིང་ལ་དྭགས་སི་ཤམ་སྟོད་བར་གསུམ་ནུབ་ར་ཟངས་དཀར་ཡ་དེ་ན་ཙོགས་གར་ཞ་ཁུ་ནུ་སྤི་ཏི་ཟེར་ཙོགས་སི་ཧི་མ་ལ་ཡའི་རི་རྒྱུད་ལ་ཡོད་མཁན་ནི་ལ་དྭགས་པའི་སྐད་ལ་ཐུགས་སྣང་མཛད་ན་མཛད་མཁན་དང་མཉམ་པོ་ལ་དྭགས་སི་སྐད་མཁྱེན་མཁན་དང་དེ་ནེ་མཉམ་པོ་མཉམ་པོ་ཨི་བའི་ཁ་དེ་ནེ་ཀའོ་ཉེ་ཞ་ཚང་མས་ཆོས་སི་ཐོག་པའི་ཁ་མ་ང་ཏང་ཙ་པིག་ཞིག་ཀའོ་ཐུགས་འདོད་ཡོད་མཁན་ཆོས་ལ་སྤྲོ་བ་ཡོད་མཁན་ཆོས་སྦྱང་འདོད་ཡོད་མཁན་མ་མང་པོ་ཞིག་འདུག། འོ་ད་དེ་ནེ་ཉེ་ཞ་གུན་ལ་སྦྱང་འདོད་ཡོད་མཁན་ནང་བཞིན་སྤྲོ་བ་ཡོད་མཁན་ནང་བཞིན་ནི་ཉེ་ཞ་གུན་ལ་ངས་དེ་ནེ་རེ་བ་ཞིག་ན་མཉམ་པོ་ཐུགས་ཕན་གསོ་ཅེས་སི་ཕི་ཡ་གཙོ་བོ་དེ་ནེ་དེ་བོ་ཕུལ་ཏེ་ཨིན་ཞུ། དེ་མེན་ན་གཞན་ང་ཏང་ཨི་ཁ་དེ་ནེ་དམིགས་བསལ་ལས་ཞུ་དགོས་ཤེས་ཤིག་ཅང་གང་མེད་དེ་ནོག། འོ་ད་དེ་སོང་པ་སང་ནི་ད་ང་ཏང་སྤྱིར་བཏང་ནི་དེ་རིང་ངས་ད་ཡི་ཁ་དྭགས་པོ་ཐར་རྒྱན་ཁྲིད་དུ་ཟེར་ར་ཚོར་ར་ན་མཉམ་པོ་སྤྱི་ཡོངས་ནི་མ་བདེན་པའི་ང་ཏང་མགོ་ཤོར་ཤེས་ཅན་ཅིག་ཡང་ཡིན་ནོག། ཅི་ཡ་ཞུ་ན་དྭགས་པོ་ཐར་རྒྱན་ཞུ་མཁན་པོ་ལས་སླ་མོ་ཞིག་མ་ནི་མེན་ཀྱང་ཅུ། དེ་ནི་ཀ་བོ་ང་ཏང་དྭགས་པོ་རིན་པོ་ཆེ་བདེན་པའི་ཁོང་རང་རང་ངི་དེ་ནི་གཞི་ལམ་འབྲས་གསུམ་མི་ཐོག་པའི་ཁ་ནས་ལྟ་ན་མཛད་མཁན་ནི་གཞུང་མ་རྩ་ཆེན་མོ་ཞིག། མདོ་སྔགས་གཞུང་འགྲེལ་ལས་གཞུང་མ་རྒྱ་ཆེན་མོ་ཞིག། དེ་ནང་ནའང་དེ་ནི་ང་ཏང་བདེན་པའི་ཨི་གདམས་ངག་པོ་ཉམས་ལེན་བཅོ་ན་ཚེ་གཅིག་ལུས་གཅིག་ག་སངས་རྒྱས་ཆ་ཆ་ནི་དེ་ནི་ཀ་བོ་རང་ངི་བླ་མ་རྗེ་བཙུན་མི་ལ་རས་པའི་གདམས་ངག་སལ་མཛད་མཁན། དེ་ནི་བཀའ་ཕྱག་ཆུ་བོ་གཉིས་འདྲེས་ཀྱི་གདམས་པ། འོ་དེ་ཟུག་ཞིག་དང་གྱུར་ཏེ་ཡོད་མཁན་པོ་དེ་ནི་ང་ཙོགས་མིའི་ཐབས་ཤག་ཅིག། ནང་ཆོས་ལ་དེ་ཙམ་སྦྱངས་པ་མེད་མཁན་ཅིག། ནང་ཆོས་སི་ཐོག་པའི་ཁ་དེ་ཙམ་གོ་བ་རྒྱལ་ལ་མེད་མཁན་ཅིག། དེ་ནི་ཉམས་ལེན་ནི་ཐོག་པའི་ཁ་དེ་བས་སང་ཅང་གང་མེད་མཁན་ཅིག་གིས་དེ་རིང་ཐར་རྒྱན་ཆོས་བཤད་འདུག་ཟེར་ན་བདེན་པའི་རང་ང་ཏང་མགོ་ཤོར་ཤེས་ཅན་ནི་སྤེ་ར་ཞིག་གྱུར་ཏེ་ཡོད་དེ་ནོག། ད་ཡིན་ན་ཡང་དེ་ནི་ག་ཟུག་ང་ཏང་ཡིན། དེ་རིང་སང་ལོ་མ་མང་པོ་ཞིག་གི་སྔན་ལ་ཐར་རྒྱན་ན་མང་ཉུང་བཞུགས་མྱོང་ཡོད་མཁན་ཅིག་ནང་ཐར་རྒྱན་མཇལ་མྱོང་ཡོད་མཁན། དེ་ནི་ཨ་འོ་ལའང་ཀ་བོ་ང་ཏང་ཐར་རྒྱན་ཐེངས་མ་ཁ་ཅིག་ཁྲིད་ཅེས་སི་སྐབས་ཐོབ་མཁན། འོ་ད་དེ་བོའང་གཙོ་བོ་དེ་ནི་རང་གི་དྲིན་ཅན་རྩ་བའི་བླ་མ་ནང་བཀའ་དྲིན་ཅན་ནི་དགེ་བའི་བཤེས་གཉེན་ཚང་མའི་ཐུགས་རྗེ་བཀའ་དྲིན་ལ་བརྟེན་ཏེ་ད་མང་ཉུང་ཅིག་ཨི་ཟུག་ཅིག་མེད་ན་ཧེ་བསམ་མཁན་ནི་བསམ་པ་ཙ་པིག་ཙ་པིག་རེ་འཁོར་མཁན་པོ་དེ་རིང་ངི་ཨི་དུས་དང་བསྟུན་ཏེ་ཞུས་བཏང་ན་ཡང་ཁ་ཅིག་ག་ཅི་རྒྱུས་ཧ་ལ། བླ་མའི་ཐུགས་སྨོན་བཟང་པོ། དགེ་བའི་བཤེས་གཉེན་ཀུན་ནི་དེ་ནི་སེམས་བསྐྱེད་བཟང་པོའི་སྟོབས་དང་ནུས་པ་ལ་བརྟེན་ཏེ། དེ་ནི་ང་ཙོགས་ཤིག་མི་ཅང་གང་ཧ་མ་གོ་མཁན་ནི་མིའི་ཐབས་ཤག་ཅིག་གི་བཤད་ད་ཡོད་ན་ཡང་ཁོ་ཆོས་པོ་རྩ་ཆེན་མོ་ཞིག་ནང་བྱིན་རླབས་ཆེན་མོ་ཅན་ཅིག་ཡིན་མཁན་པའི་བཞག་སྟེ། མང་ཉུང་རིག་ཕ་ནང་ཧྲི་ཆ་སེ་ནོག། འོ་དེ་བཞག་སྟེ་ད་དེ་རིང་ཡུལ་ཁ་ནས་ཞུས་ཏེ་མ་ནི་གཞན་ང་རང་རང་ངི་དམིགས་བསལ་ལས་དེ་ཟུག་ཞུ་དང་ཆེ་ཞིག་ཅང་གང་མེད་དེ་ནོག་ཞུ། ད་སོང་པ་སང་ནི་བཤད་ཅེས་ཅན་ནི་ཆོས་པོ་མ་རྩ་ཆེན་མོ་འདུག། བཤད་ཅེས་ཅན་ནི་ཆོས་པོ་མ་ཁུངས་གཏུགས་པོ་འདུག། ཨི་བའི་ནང་དེ་ནི་ང་ཏང་ངི་བདེན་པའི་མདོ་སྔགས་གཞུང་མ་ཚང་མཁན་ཅིག་མ་ནི་མི་རུག། ཨི་བའི་ནང་གཞི་ལམ་འབྲས་གསུམ་མ་ཚང་མཁན་ཅིག་མ་ནི་མི་རུག། ཨི་བའི་ནང་དེ་ནི་ང་ཏང་ངི་བཀའ་ཕྱག་ཆུ་བོ་གཉིས་འདྲེས་ཀྱི་གདམས་པ་ཅིག་ཡིན་པ་སང་དེ་ནི་ཨི་བོ་བསམ་པ་བཟང་པོ་ཞིག་ནང་རགས་ཏེ་ཞུ་ཐུབ་ན་བདེན་པའི་རང་ཚོགས་ཡང་རྒྱ་ཆེན་མོ་ཞིག་བསགས་ཅེས་འདུག་བསམ་མཁན་ནི་བསམ་པ་འཁོར། འོ་དེ་སོང་པ་སང་ནི་བདེན་པའི་ང་ཏང་ཙམ་ཉན་མཁན་ཆོས་ཞུ་མཁན་ཡིན་འགྲོ། དེ་བས་སང་དེ་ནི་ང་ཏང་ཁག་ཆེ་ཆོས་བཤད་མཁན་ནི་ངོ་ནས་བསམ་པ་ཀུན་སློང་བཟང་པོ་ཞིག་ནང་དེ་ནི་ང་ཏང་རགས་ཏེ་ཞུ་ཐུབ་ན་བདེན་པའི་རང་མ་ནི་རང་རང་སོ་སོའི་ནང་ཚོགས་བསགས་སྒྲིབ་སྦྱང་ཨི་བའི་རྒྱུ་དེ་ཆ་ཅེས་འདུག་བསམ་མཁན་ནི་ད་དེ་བསམ་པ་གཅིག་པོ་ཞིག་འཁོར་ཏེ་ཞུས་ཏེ་ཡིན་ཞུ། འོ་དེ་སོང་པ་སང་ནི་དེ་ནི་ང་ཏང་ཆོས་རྣམས་ཐམས་ཅད་རྐྱེན་ཉིད་ལྡན། འདུན་པའི་རྩེ་ལ་རབ་ཏུ་གནས། གསུངས་མཁན་ནང་བཞིན་གོ་མའི་བསམ་པའོ། དེ་ནི་ང་ཏང་བསམ་པ་རྣམ་པར་དག་པ་ཞིག་གི་མཚམས་སྦྱོར་དགོས་ཤེས་པོ་མ་ཁག་ཆེན་མོ་ཡིན་གྱི་འདུག། དེ་ཟུག་གི་བཞག་སྟེ་ཞུས་ཏེ་ཡིན། དེ་ནང་བཞིན་ཉེ་ཞ་གུན་ནས་སང་ཐུགས་བསམ་གསལ་ཏེ་དེ་ནས་གསན་ན་མཛད་ཟེར་ཏེ་ཞུ་བ་ཕུལ་ཡིན་ཞུ། ད་ཡིན་ན་ཟུག་གི་ང་ཏང་ཡིན་དག་ས་དྭགས་པོ་ཐར་རྒྱན་གསུང་མཁན་ནི་བླ་མ་བོ་དེ་ནི་ང་ཏང་དྭགས་པོ་རིན་པོ་ཆེ་ཞུ་མཁན་བོ་ཡིན་ནོག། ཡང་མིན་ན་དེ་ནི་ང་ཏང་དྭགས་པོ་བསོད་ནམས་རིན་ཆེན་ཞུ་མཁན་ནང་། དེ་ནི་དེ་ན་ཙོགས་པ་དེ་ནི་ང་ཏང་རྗེ་སྒམ་པོ་པ་ཞུ་མཁན་ནང་། དེ་ནི་དྭགས་པོ་ལྷ་རྗེ་ཞུ་མཁན་ཟེར་ར་ཙོགས་ད་དོན་དག་མཚན་གཅིག་གཅིག་ཡིན་ནོག། སོང་པ་སང་ནི་དེ་ནི་ཁོང་ངི་དེ་ནི་ཀ་བོ་ཉམས་ལེན་ནང་རགས་ཏེ། ཁོང་ངི་གཞི་ལམ་འབྲས་གསུམ་མི་དེ་ནི་ཀ་བོ་ཁྱེད་དང་རྟོགས་པ་མངོན་རྟོགས་རྒྱུད་ལ་འཁྲུངས་ཏེ་ཡོད་མཁན་ནང་རགས་ཏེ་ད་ཉམས་ལེན་ནི་གསུང་ཆོས་ཤིག་གྱུར་ཏེ་ཡོད་དེ་ནོག་ཞུ། སོང་པ་སང་ཨི་བོ་གསུང་ཆོས་པོ་ཁ་ཏང་མ་ཞུ་སང་སྔན་ལ་དེ་ནི་བདེན་པའི་བླ་མ་དམ་པའི་དེ་ནི་ཀ་བོ་ཁྱེད་དེ་ན་མཛད་པ་རྣམ་ཐར་ཀུན་མང་ཉུང་ཅིག་ཞུ་དགོས་ཤེས་མ་ཁག་ཆེན་མོ་ན་ཆེན་མོ་འདུག། ཡིན་ནའང་འདི་ལ་ནི་ཚོད་པོ་དུས་མ་ནི་མེད་མཁན་པའི་བཞག་སྟེ་ཞུ་ཅེས་ལ་ཁག་པོ་ཆ་རུག་ཞུ། ཡིན་ན་ཡང་སྔན་མ་ག་ཟུག་ང་ཏང་དྭགས་པོ་ཆོས་བཞི་ཀ་བོ་ཁྱེད་དེ་ན་གསུང་ཆོས་པོ་མ་སྤེལ་ལེ་སང་སྔན་ལ་སྒམ་པོ་པའི་དེ་ནི་ཀ་བོ་རྣམ་ཐར་མང་ཉུང་ཞིག་ཞག་གསུམ་ཞིག་བཞི་གི་ནང་ང་དུས་ལེན་ཏེ་ཞུས་ཏེ་ཡོད། དེ་སོང་པ་སང་དེ་བོ་ཉེ་ཞ་དེ་ནི་ཀ་བོ་ཐོབ་ན་བཙལ་ལ་མཛད། དེ་བོ་བཙལ་ཏེ་དེ་ནི་ཉེ་ཞ་རང་ངི་དེ་ནི་ག་ཟུག་ང་ཏང་སྒམ་པོ་པའི་རྣམ་ཐར་ཀུན་གསན་དགོས་ཤེས་ཅན་མ་ཁག་ཆེན་མོ་ཡིན་ནོག། དེ་ནི་གསན་པ་ཙམ་མ་ཟད་པ་ཀ་བོ་མཁྱེན་དགོས་ཤེས་ཅན་མ་ཁག་ཆེན་མོ་ནོག། ཙམ་ཞིག་མཛད་པ་རྣམ་ཐར་ར་དེ་ནི་མཁྱེན་ཐུབ་པ་ན་དེ་ཙམ་ཞིག་གིས་དེ་ནི་སྐྱེས་བུ་ཚད་མ་ཡིན་མཁན་མཁྱེན་ཐུབ་པ་ནོག། སྐྱེས་བུ་ཚད་མ་ཡིན་མཁན་པོ་མཁྱེན་ན་མཉམ་པོ་ དེ་ནི་སྐྱེ་བོ་དེ་ནི་ཁོང་ལ་གསུང་བ་མཛད་མཁན་ནི་གསུང་ཆོས་པའང་དེ་ནི་ཚད་མ་ཡང་དག་པ་ཞིག་སྐྱོན་མ་ནེ་མེད་མཁན་ཞིག་ཡིན་མཁན་དེ་བས་ཁ་ནེ་ང་ཏང་ཧ་གོ་ཐུབ་ཅེས་ཡོད་དེ་ནོག། འོ་དེ་སྐྱོད་པ་སང་ད་མཛད་པ་པོའི་ཆེ་བའི་ཡོན་ཏན་ཞུ་མཁན་པོ་སྔན་མ་དེ་ནི་ཞག་བཞི་ལྔ་ཞིག་གི་ནང་གོ་བ་ཞུས་ཏེ་ཡོད་མཁན་དེ་ན་བས་དེ་ནི་འགྲིགས་ཏེ་ཡིན་མཁན་ནི་ཚུལ་ལ་དེ་རིང་དམིགས་བསལ་ཡི་ག་ནེ་དུས་ལེན་ཏེ་ཞུ་ཅེས་ཆ་མི་རུག་ཟེར་ཏེ་དེ་འོ་ས་ན་མཛད་ཞུ་ཅེས་ཡིན། ད་དེ་རིང་ང་ཏང་ཡི་ཁ་ནེ་ཞུ་ཅེས་གཙོ་བོ་དེ་ནི་ང་ཏང་ཡི་བདག་པོ་ཐར་རྒྱན་ནི་ནོག། སོང་པ་སང་ནི་བདག་པོ་ཐར་རྒྱན་ནི་བརྗོད་བྱ། དེ་ནི་ག་ཟུག་ང་ཏང་ངོ་མ་ཁོ་རང་མ་ཞུས་སང་སྔན་ལ་དེ་ནི་ཡི་ཐར་རྒྱན་ནི་མཚན་དོན་ནི་སྐོར་པོ་དེ་རིང་མདོར་བསྡུས་ཤིག་ཞུས་ན་བསམ། ད་བདེན་པའི་རང་མ་མཚན་དོན་པོ་ཁག་ཆེན་མོ་ནང་ནེ་ཆེན་མོ་ཡིན་ནོག་ཅུ། ཅི་ཡ་ཞུ་ན་མཚན་དོན་པོ་ཁོ་རེ་ཁ་ནེ་དེ་ནི་བསྟན་བཅོས་འདིའི་ནང་ང་བརྗོད་བྱ་སྙིང་དོན་ཅི་ཡིན་མིན་ཟེར་མཁན་པོ་ང་ཏང་རྒྱལ་ལ་བཅོས་ཏེ་མཁྱེན་ཐུབ་ཅེས་ཡོད་དེ་ནོག། དེ་སྐྱོད་པ་སང་དེ་རིང་མཚན་དོན་ནི་སྐོར་པོ་དེ་ནི་ཙམ་མང་ཉུང་ཅིག་ཧ་གོ་མཁན་ཅིག་ཞུ་ཡིན་ཅུ། སོང་པ་སང་ནི་ད་ཡི་མཚན་དོན་པའི་ནང་དམ་ཆོས་ཡིད་བཞིན་གྱི་ནོར་བུ་ཐར་པ་རིན་པོ་ཆེའི་རྒྱན་ཞེས་བྱ་བ་བཞུགས་སོ་ཟེར་ཏེ་གསུང་བ་མཛད་དེ་འདུག་པ། ད་ཡིན་ན་ཟུག་གི་དེ་ནི་མཚན་དོན་ནི་སྐོར་ལ་ཡང་ང་ཏང་སྔན་མ་ནེ་མཁས་པ་མང་པོས་དཔྱད་གཞི་མང་པོ་མཛད་དེ་ཡོད་མཁན་ཡོད་ཀྱག། དེ་ནི་དེ་ཀུན་ང་ཏང་འདི་ལན་དེ་ཙམ་ཁག་ཆེན་མོ་ཞིག་མི་རུག་ཅེས་པ་ཅོ་གོ་ཤེས་པོ་ཅི་ཡ་ཞུ་ན་ང་ཏང་ཡི་རྒྱུན་ལྡན་ནི་ག་ཟུག་ཞིག་དེ་ནི་ང་ཏང་ཡོད་དེ་ནང་བཞིན་ཅིག་ཞུ་ཡིན་ཅུ། ཡིན་ནའང་བར་བར་རེ་ག་ཡང་ང་ཏང་གསལ་བཤད་ཅོ་གོ་ཤེས་ཆ་ན་དེ་བས་ན་སྐབས་ལ་ཞུ་ཡིན། སོང་པ་སང་གོ་མ་ཁོ་རང་དེ་ནི་ང་ཏང་དམ་ཆོས་ཟེར་ཏེ་གསུང་བ་མཛད་དེ་འདུག་པ། ད་ཡི་བོ་ང་ཏང་ཅི་ཡིན་ཀྱག་ཞུ་ན། སྤྱིར་བཏང་ནི་ཆོས་དང་དམ་པའི་ཆོས་ཞུ་མཁན་པོ་གཉིས་ཀའི་ནང་ཁྱད་པར་གོ་ཤེས་མ་ཁག་ཆེན་མོ་ཡིན་ཀྱག། ཅི་ཡ་ཞུ་ན་ཆོས་ཟེར་མཁན་པོ་དེ་ནི་མ་སྣ་ཁ་མང་པོ་ཞིག་ག་འཇུག་ག་ནོག། ཀ་བོ་ང་ཏང་དེ་ནི་དག་ས་ལེགས་སྦྱར་རི་སྐད་དེ་ནང་དྷརྨ་ཟེར་མཁན་པོ་ཞུ་རུ་བ། ད་དྷརྨ་ཟེར་མཁན་ནི་དོན་དག་པོ་ཁྱེར་ཏེ་ན། ད་འཛིན་པ་ཟེར་མཁན་པོ་ལ་གོ་བ་ཀྱག། ད་འཛིན་པ་ཟེར་མཁན་པོ་ཀ་བོ་ཁྱེར་ཏེ་ན། འཛིན་པ་ཟེར་ན་དེ་ནང་མཉམ་པོ་ཐུག་མཁན་ཅིག། ཡ་དེ་ནང་ང་ཏང་ཐུག་མཁན་ཅིག་ཙོགས་ཤིག་ག། དེ་ནང་ང་ཏང་འབྲེལ་ཡོད་མཁན་ཅིག་ག། འོ་དེ་ཙོགས་ཤིག་ག་ད་འཛིན་པ་ཟེར་ཏེ་འདུག་ཤག་གོ་གོ་ཟེར་ཏེ་འདུག་པ། སོང་པ་སང་ད་ང་ཏང་དག་ས་ཐམས་ཅད་འཛིན་པས་ན་དྷརྨ་སྟེ་ཆོས་སོ་ཟེར་ཏེ་ད་མདོ་ཆོས་ནང་གོ་བ་དེ་ཟུག་གསུང་བ་མཛད་དེ་འདུག་པ་ལེ། འོ་དེ་སོང་པ་སང་ཆོས་ཟེར་མཁན་པོ་སྤྱི་ཡོངས་ནས་དེ་ཙོགས་མ་མང་པོ་ཞིག་ག་གོ་ཆེ་ཡོད་དེ་ཀྱག། ཡིན་ན་ཡང་ད་དག་ས་ཡིན་ན་སྐབས་ལ་དེ་ནས་ཆོས་ཟེར་མཁན་པོ་སྤྱི་ཡོངས་སེ་དེ་ནས་ང་ཏང་ཡོད་མཁན་ཅིག་ནང་སྤྱི་ཡོངས་སེ་དེ་ནས་ང་ཏང་རྒྱུས་ཆ་མཁན་ཅིག་ནང་ཐུགས་རྗེ་ཅན་ཅིག་ནང་ཧ་གོ་མཁན་ཅིག་ནང་དེ་ཟུག་ཞིག་གི་ཙོགས་ཤིག་ག་གོ་ཆེ་ཙམ་མིན་ཀྱག། ཀ་བོ་དེ་ནས་དག་ས་ཡི་ཆོས་པོ་དེ་ནས་ཆོས་གཅིག་པོ་ཙམ་མིན་པ་དམ་པའི་ཆོས་ཟེར་ཏེ་གསུངས་པ་སང་ད་དམ་པ་ཟེར་མཁན་པོ་མ་རྩ་ཆེན་མོ་ལ་གོ་གོ་ཟེར་ཀྱག། མ་ཁྱད་པར་དུ་འཕགས་པ་ལ་གོ་གོ་ཟེར་ཀྱག། ཕུལ་དུ་བྱུང་བ་ལ་གོ་གོ་ཟེར་ཀྱག། མ་དེ་ནས་ང་ཏང་རིན་ཆེན་མོ་ཞིག་ག་འོ་དེ་ནས་དེ་བོ་ལ་དམ་པ་ཟེར་ཏེ་གོ་གོ་ཟེར་ཀྱག། ད་སོང་པ་སང་ནི་ད་དེ་ཙོགས་པའི་དམ་པ་ཟེར་མཁན་པོ་ལ་དེ་ནི་དམ་པའི་ཆོས་ཟེར་མཁན་ཅིག་འདུག་པ། ད་དེ་ཙོགས་པའི་ཕུལ་དུ་བྱུང་བ་ནང་རྩ་ཆེན་མོ་ནང་དེ་ནི་རིན་ཆེན་མོ་ནང་ཁྱད་པར་དུ་འཕགས་པ་དེ་བས་དེ་ནི་ཆོས་ཤིག་ཡིན་ཟེར་ར་ན་མཉམ་པོ་ད་དེ་བོ་དེ་ནི་ང་ཏང་སུ་བ་གོ་གོ་ས་ཀྱག་ཞུ་ན། ད་དག་ས་དེ་ནི་གཙོ་བོ་དེ་ནི་ག་ཟུག་ང་ཏང་བླ་ན་མེད་མཁན་ཅིག་གི་གསུངས་སེ་ཡོད་མཁན་ནི་དེ་ནི་གསུང་ཆོས་ཤིག་ག་གོ་གོ་ས་ཀྱག་ཧ། དེ་བོ་ལ་དེ་ནི་དམ་པའི་ཆོས། ད་དེ་ཙོགས་བླ་ན་མེད་མཁན་ནི་གསུང་ཆོས་པོ་ཅི་ཡིན་ཀྱག་ཞུ་ན། དག་ས་ང་ཏང་དེ་བོ་ཡོང་འདུག་ལེ། རྣམ་བཤད་རིགས་པའི་ནང་ང་། ཆོས་ནི་ཤེས་བྱ་ལམ་དང་ནི། མྱ་ངན་འདས་དང་ཡིད་ཀྱི་ཡུལ། བསོད་ནམས་ཚེ་དང་གསུང་རབ་དང་། འབྱུང་འགྱུར་ངེས་དང་ཆོས་ལུགས་ལའོ། འོ་ད་དེ་བོའི་དོན་དག་མ་མང་པོ་ཞིག་ག་གོ་དགོས་ས་ནོག་ཟེར་ཏེ་ད་རེས་ཞུ་མཁན་ཙོགས་ལ་སྣ་ཁ་10་ཙམ་ཞིག་ག་གོ་ཡ་ནོག་པ། དེ་ནང་ནས་ཡང་དག་ས་དམ་པའི་ཆོས་ཞུ་མཁན་པོ་འོ་ད་དེ་ནས་ཅི་བ་གོ་དགོས་ས་ཀྱག་ཞུ་ན། བསོད་ནམས་ཚེ་དང་གསུང་རབ་དང་ཟེར་མཁན་ན་གསུང་རབ་པའི་ཆོས་དང་། དེ་ནས་ང་ཏང་དེ་ནས་ཀ་བོ་མྱ་ངན་ལས་འདས་པ་ཞུ་མཁན་པོ་དེ་མྱ་ངན་འདས་དང་ཡིད་ཀྱི་ཡུལ་གསུངས་སོ། ད་དེ་གཉིས་ཀ་ལ་གཙོ་བོ་གོ་དགོས་ཤེས་ཡོད་དེ་ནོག། འོ་དེ་གསུངས་པ་སང་ནི་ ད་དེ་ཚང་མའི་ནང་ནས་དེ་ནི་ང་དང་རྒྱལ་ཤོས་པོ་ཀ་བོ་མཆོག་ཏུ་གྱུར་པ་བླ་ན་མེད་པ་ནི་ལམ་དང་མྱ་ངན་ལས་འདས་པའི་གསུང་རབ་ཞུ་མཁན་ནི་ད་འོ་དེ་གཉིས་ཀ་ལ་གོ་དགོས་ས་ཀྱག། དེ་གསུངས་པ་ད་དམ་པའི་ཆོས་ཟེར་མཁན་པོ་དེ་བོ་ལ་གོ་དགོས་ཤེས་ནོག། ད་དེ་བོ་ཅི་ཡིན་ཀྱག་ཞུ་ན། དེ་ནི་ང་དང་བླ་ན་མེད་མཁན་ནི་ཀ་བོ་ལམ་སྟན་ན་མཛད་མཁན་ནི་ལམ། དེ་ནི་ང་དང་དག་ས་དཀོན་མཆོག་གསུམ་མི་ནང་ནས་ཆོས་དཀོན་མཆོག་ཞུ་མཁན་པོ་ལམ་དངོས་ཟེར་མཁན་པོ་གྱུར་ཏེ་ཡོད་དེ་ནོག། འོ་ད་དེ་གསུངས་པ་དང་དེ་ནི་ང་དང་འགོག་ལམ་གྱིས་བསྡུས་པའི་ཆོས་དཀོན་མཆོག་གསུང་བ་མཛད་མཁན་ད་གཙོ་བོ་དམ་པའི་ཆོས་ཟེར་མཁན་པོ་དེ་བོ་ལ་གོ་དགོས་ས་ཀྱག། ད་གསུངས་པ་སང་ནི་དེ་ཙོགས་སེ་ཆོས་དཀོན་མཆོག་ཟེར་མཁན་པོ་གོ་དགོས་པ་སང་ད་དེ་ཆོས་པོ་ལ་དེ་ནི་ང་དང་སྣ་ཁ་གཉིས་ཡོང་ང་ནོག། ད་ཆོས་དཀོན་མཆོག་སྤྱིར་བཏང་ནི་ང་དང་ལུང་གི་ཆོས་དང་རྟོགས་པའི་ཆོས་ཟེར་ཏེ། གསུངས་པ་སང་ད་ང་དང་ངི་རྟོགས་པའི་ཆོས་ཟེར་མཁན་པོ་གཙོ་བོ་ཉམས་ལེན་ནི་ནང་ནས་མངོན་རྟོགས་རིམ་པ་ཞུས་ཏེ་ད་ང་དང་ཉམས་ལེན་ནི་རིམ་པ་གནས་ཚད་ཀུ་ལེ་ཀུ་ལེ་དེ་ནས་སྤང་ན་མཉམ་པོ་རང་ངི་དེ་ནས་སེམས་མི་རང་བཞིན་ལ་ཡོད་མཁན་ནི་དེ་ནས་ཡོན་ཏན་པོ་ཁོ་རང་རེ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 ་ནས་ཐོབ་ཨིན་ཆ་མཁན་ནི་དེ་ཙོགས་སེ་དེ་ནས་ང་དང་རྟོགས་པ་ཡོན་ཏན་དང་ལྡན་ཏེ་ཡོད་མཁན། ད་དེ་ཙོགས་སེ་རྟོགས་པ་ཡོན་ཏན་པོ་ལ་སྒྲིབ་པར་བཅོས་མཁན་ནི་དེ་ནས་སྒྲིབ་པའི་གཉེན་པོ་གྱུར་མཁན་པོ་ལ། འོ་ད་དེ་བོ་ལ་གོ་དགོས་ས་ཀྱག་ཧ་ལ་ལེ། གསུངས་པ་སང་ད་དེ་ཙོགས་སེ་དེ་ནི་ང་དང་སྒྲིབ་སྟེ་ཡོད་མཁན་ནི་སྒྲིབ་པའི་གཉེན་པོ་བཅོ་ཐུབ་མཁན་ནང་དེའི་གཉེན་པོ་བཅོས་པ་ལ་བརྟེན་ཏེ་རང་ཡང་དེ་ནི་རྟོགས་པ་ཡོན་ཏན་རྒྱུད་ལ་སྐྱེ་མཁན་པོ་ལ་གོ་དགོས་པ་སང་ད་དེའི་རྟོགས་པ་སྐྱེ་ཅེས་དང་རྒྱུད་ལ་དེ་ནི་ང་དང་ཀ་བོ་སྒྲིབ་སྟེ་ཡོད་མཁན་ནི་སྒྲིབ་པ་སྤང་ཅེས་སི་ཐབས་ལ། དེ་ནས་ད་ང་དང་ལུང་གི་ཆོས་སྐོར་ཞུ་མཁན་པོ་ད་སངས་རྒྱས་བཅོམ་ལྡན་འདས་སི་དང་པོ་ད་ང་དང་གསུང་བ་མཛད་མཁན་ནི་ལུང་གི་ཆོས་སྐོར་ནང་རྟོགས་པའི་ཆོས་སྐོར་ཟེར་ཏེ་རྣམ་པ་གཉིས་སུ་ཡོད་དེ་ནོག། འོ་ད་དེ་བའི་ནང་ནས་ཡང་ད་དག་ས་གཙོ་བོ་དེ་ནི་ང་དང་ལུང་གི་ཆོས་སྐོར་ཞུ་མཁན་པོ་ད་སྡེ་སྣོད་གསུམ་མི་བརྗོད་བྱར་བཅོས་ཏེ་བསྟན་ཏེ་ཡོད་མཁན་དང་། རྟོགས་པའི་ཆོས་སྐོར་ཞུ་ན་དེ་ནི་བསླབ་པ་གསུམ་མི་བརྗོད་བྱར་བཅོས་ཏེ་འོ་ད་དེ་ནི་ང་དང་རྒྱུད་ལ་ཡོད་མཁན་པོ་དེ་ནི་རྟོགས་པའི་ཆོས་སྐོར་ཟེར་ཏེ་ཞུ་ཡ་ནོག། གསུངས་པ་སང་ནི་ད་དེའི་འོ་ནང་དེ་ནི་ང་དང་ཀ་བོ་དག་ས་དེ་ནི་ཅི་ཞུ་ཆོག་ག་རེ། སངས་རྒྱས་གཉིས་པ་སློབ་དཔོན་ཀླུ་དེ་ནི་དབྱིག་གཉེན་ནས་མངོན་པར་མཛོད་དེ་ན་གསུང་བ་མཛད་དེ་འདུག་པ། དེ་ནས་སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་གཙོ། དེ་འཛིན་བྱེད་དང་མ་བྱས་པ། སྒྲུབ་པར་བྱེད་པ་ཁོ་ན་ཡིན། གསུང་བ་མཛད་དེ། གསུངས་པ་སང་ན་ད་ང་དང་སངས་རྒྱས་བཅོམ་ལྡན་འདས་སི་བསྟན་པ་ཟེར་མཁན་པོ་ག་ཟུག་ཞིག་ག་ངོས་འཛིན་བཅོ་དགོས་ས་ནོག་ཟེར་ན་མཉམ་པོ། འོ་སངས་རྒྱས་བཅོམ་ལྡན་འདས་སི་བསྟན་པ་ཟེར་མཁན་པོ་ངོས་འཛིན་བཅོ་ཅེས་ལ་ལུང་ངི་ཆོས་དང་རྟོགས་པའི་ཆོས་ལ་དེ་ནི་ང་དང་ཉམས་ལེན་ཡོད་མཁན་དང་སློབ་སྦྱོང་བཅོ་མཁན་འོ་ད་དེ་གུན་ལ་དེ་ནི་ཡོད་ན་སངས་རྒྱས་སི་བསྟན་པ་ཡོད་དེ་ཡིན་ནོག། སངས་རྒྱས་སི་བསྟན་པ་ཟེར་མཁན་པོ་དེ་བོ་ལ་ངོས་འཛིན་བཅོ་དགོས་ས་ནོག་ཟེར་ཏེ་གསུངས་འདུག་ཨ། ད་གསུངས་པ་སང་ནི་དེ་ཙོགས་སེ་དེ་ནི་ང་དང་ལུང་ངི་ཆོས་པོ་ཀ་བོ་ང་དང་མདོ་སྡེའི་སྡེ་སྣོད། འདུལ་བའི་སྡེ་སྣོད། མངོན་པའི་སྡེ་སྣོད་གསུངས་སོ། ད་སྡེ་སྣོད་གསུམ། དེ་ནས་དེ་ན་གཙོ་བོ་དེ་ནི་ང་དང་སྡེ་སྣོད་གསུམ་མང་གཙོ་བོ་དེ་ནི་ཀ་བོ་ཁྱད་ད་ན་ཉོན་མོངས་པ་ད་84000་གི་གཉེན་པོ་ལ་དེ་ནི་སྡེ་སྣོད་གསུམ་ཟེར་ཏེ་གསུང་བ་མཛད་དེ་ནོག། དེ་ནས་དེ་ན་གཙོ་བོ་དེ་ནི་ང་དང་ད་རྟོགས་པའི་ཆོས་སྐོར་ཟེར་ན་མཉམ་པོ་དེ་དེ་ནི་ཉམས་སུ་བླང་བ་ལ་བརྟེན་ཏེ་ད་གཙོ་བོ་བསླབ་པ་ཚུལ་ཁྲིམས་ཀྱི་བསླབ་པ་རྒྱལ་ལ་ཡོད་མཁན་པའི་བཞག་སྟེ་ཏིང་ངེ་འཛིན་ནི་བསླབ་པ་རྒྱུད་ལ་སྐྱེ། ཏིང་ངེ་འཛིན་ནི་བསླབ་པ་རྒྱལ་ལ་ཡོད་མཁན་པའི་བཞག་སྟེ་དེ་ནི་ཤེས་རབ་ཀྱི་བསླབ་པ། འོ་ད་དེ་གསུམ་ལ་དེ་ནི་ང་དང་བསླབ་པ་ཉམས་ལེན་བཅོ་མཁན་པོ་ལ་དེ་ནི་ང་དང་རྟོགས་པའི་ཆོས་སྐོར་ཟེར་ཏེ་ཞུ་དགོས་ས་ཀྱག། འོ་ད་དེ་ཙོགས་སེ་ལུང་རྟོགས་ཀྱི་ཆོས་པོ་ལ་དེ་ནི་ང་དང་དམ་པའི་ཆོས་ཟེར་ཏེ་ཞུ་དགོས་ས་ནོག་ཧ་ལ། ད་གསུངས་པ་སང་ནི་མདང་དེ་རིང་དུས་ལ་དེ་ནི་ང་དང་ཨི་ཙོགས་ཆོས་ལ་བསླབ་པ་སློབ་གཉེར་མཛད་མཁན་མ་མང་པོ་ཡོད་དེ་ནོག། དུས་དང་བསྟུན་ཏེ་དེ་བོ་མ་ནི་ང་དང་མདང་དེ་རིང་དུས་སི་སངས་རྒྱས་སི་བསྟན་པ་ཟེར་མཁན་པོ་དེ་ཟུག་ཞིག་ག་ངོས་འཛིན་བཅོ་དགོས་ཤེས་ཡོད་དེ་ནོག་ཇུ། གསུངས་པ་སང་ང་དང་གྲྭ་པ་བླ་མའི་སྤྱི་ཚོགས་སི་ནང་ང་མཐོ་སློབ་ཀུན་ནི་ནང་ང་དེ་ནི་ང་དང་ཆོས་གཞུང་ཀུན་ལ་ལྟ་མཛད་མཁན་ཕྱག་དཔེ་གཟིགས་མཁན་དེ་ན་གཙོ་བོ་དེ་ནི་ང་དང་ཀ་བོ་དེ་ནས་དེ་ནང་ཞོར་ལ་ང་དང་གཞུང་གི་སློབ་གྲྭ་ཡིན་འགྲོ། སྒེར་རི་སློབ་གྲྭ་ཡིན་འགྲོ། དེ་བོ་ནི་ལ་ང་དང་ཕྱག་དཔེ་བོ་ནི་རྨང་གཞི་བཏིངས་ཏེ། འོ་ད་དེ་ནི་ང་དང་ཕྱག་དཔེ་ག་ཟུག་ང་དང་སློབ་སྦྱོང་བཅོ་དགོས་ཤེས་ཟེར་མཁན་ནི་སྐོར་ལ་མདང་དེ་རིང་ཙ་པིག་ཙ་པིག་རིགས་མ་སྔན་མ་ནང་འབྲེལ་ཏེ་ང་དང་ཡར་རྒྱས་མང་ཉུང་ཡོང་ཅེ་ན་ཡོད་དེ་ནོག། འོ་ད་དེ་ཙོགས་དེ་ནི་ང་དང་ཡོང་བ་ན་དེ་ཀུན་དེ་ནི་བདེན་པའི་སངས་རྒྱས་སི་བསྟན་པ་ དེ་ནི་གཙོ་བོ་འབྲེལ་ཡོད་མཁན་ནི་དེ་ན་ནི་དེ་ནི་ང་དང་ལུང་གི་ཆོས་སྐོར་ལ་སློབ་སྦྱོང་ཆོག་མཁན་འོ་དེ་ཚང་མ་དེ་ནི་མ་ཁག་ཆེན་མོ་ཡིན་ནོག། ད་སངས་རྒྱས་སི་བསྟན་པ་ཟེར་མཁན་པོ་དང་དེ་ནི་བསྟན་འཛིན་ནི་སྐྱེ་བོ་ཞུ་མཁན་པོ་མེད་ཀ་མེད་དེ་ནི་ང་དང་གྲྭ་པ་བླ་མ་ཡོང་དགོས་ཤེས་མེད་ཀྱག། དེ་ན་ན་མེད་ཀ་མེད་ཅང་ང་དང་མཁན་པོ་ནང་དགེ་བཤེས་གཅིག་པོ་ཡོང་དགོས་ཤེས་མེད་ཀྱག། དེ་ན་ནའང་དེ་ནི་ང་དང་ཅིག་བླ་མ་རིན་པོ་ཆེ་ཡིན་ནོག་རྩ་ཆེན་མོ་ཡིན་ནོག་ཟེར་ཏེ་དེ་གཅིག་པོ་ཞིག་གི་ཁ་རག་ལས་ཏེ་མེད་ཀྱག། གཙོ་བོ་སངས་རྒྱས་སི་བསྟན་པ་ཟེར་མཁན་པོ་གནས་མི་གནས་པོ་ང་དང་རང་དེ་ནི་འགྲོ་བ་སེམས་ཅན་ཚང་མའི་ཁ་རག་ལས་ཏེ་ཡོད་དེ་ནོག་ཅུ། ཚང་མ་དེ་བའི་ཁ་ཙམ་ཉན་མཁན་ཅིག་ང་དང་བསླབ་པ་སློབ་གཉེར་བཅོ་དགོས་ས་འགྲོ། ཙམ་ཉན་མཁན་ཅིག་སངས་རྒྱས་སི་བསྟན་ན་མཛད་མཁན་ནི་ད་ཁ་བོ་ཁྱེད་ན་གསུང་ཆོས་པའི་ནང་ང་བསྟན་ན་མཛད་མཁན་ནི་ལམ་རྒྱལ་ལ་བའི་ནང་ང་ཡོང་ཉན་ན་འོ་ད་དེ་བོ་དེ་ནི་ང་དང་ཚང་མ་སངས་རྒྱས་སི་བསྟན་པ་འཛིན་ཏེ་ནོག། གསུངས་པ་ས་ནི་སངས་རྒྱས་བཅོམ་ལྡན་འདས་སི་དེ་ནི་ངས་ནི་ཁྱོད་ལ་ཐར་པའི་ཐབས་བསྟན་གྱི་ཐབས་ར་རང་ལ་རག་ལས་ཤེས་པར་གྱིས་ཟེར་ཏེ་གསུངས་པ་ད་ངས་དེ་ནི་ག་ཟུག་གི་ལམ་རྒྱལ་ལ་ཞིག་ཡོད་དེ་བོ་ཁྱེད་ཅག་རང་ཚང་མ་བསྟན་ཏེ་ཡིན། ཡི་ལམ་པའི་ཁ་ནས་ཡོང་མི་ཡོང་ཟེར་མཁན་པོ་ཁྱེད་ཅག་རང་ཚང་མ་ཐུགས་བསམ་སལ་ཞིག་གིས། དེ་མ་ཚད་པོ་ངས་བསྟན་མཁན་ནི་ལམ་པའི་ཁ་མེད་ཀ་མེད་ཡོང་དགོས་ཟེར་མ་ཡོང་ན་མི་འགྲིག། ཆད་པ་བཅད་དིན་ཟེར་ར་ཙོགས་དེ་ཟུག་མ་ནི་མེད་ཀའོ། དེ་ནི་སངས་རྒྱས་བཅོམ་ལྡན་འདས་སི་དགེ་སློང་དག་གམ་མཁས་རྣམས་ཀྱིས། བསྲེགས་བཅད་བརྡར་བའི་གསེར་བཞིན་དུ། ལེགས་པར་བརྟགས་ལ་ང་ཡི་བཀའ། བླང་བར་བྱ་ཡི་གུས་ཕྱིར་མིན་ཟེར་ཏེ་ད། ཡེ་བའི་ཁ་ཡོང་དགོས་ཤེས་འདུག་ག་མི་རུག། ངས་བཤད་མཁན་པོ་དྲང་པོ་ཡིན་ཅེས་འདུག་ག་མི་རུག། གོ་མ་ཁྱེད་རང་ཚང་མར་བརྟག་དཔྱད་བཅོས། ཀའོ་ང་དང་ཡིན་དག་ས་དེ་ནི་གསེར་རི་ལས་བཅོས་མཁན་ནི་དེ་ནི་མགར་བ་འོ་ནི་དེ་ནི་གསེར་པོ་ང་དང་ཡིན་བསྲེགས་པ་བཅད་པ་བརྡར་བ་དེ་ཟུག་གི་དེ་ནི་ང་དང་གསེར་ལ་འོད་ཐོན་ཏེ་བཟོ་ལྟ་ཐོན་ནས་དེ་ན་གཙོ་བོ་ཁྱེད་ཅག་འོ་ནི་སང་ད་ཅི་བཅོ་དགོས་ས་ནོག། ད་སངས་རྒྱས་སི་ཆོས་ལ་སློབ་སྦྱོང་བཅོ་གསུངས་པ་ཟེར་དང་གཙོ་བོ། ཁྱེད་ཅག་ཚང་མ་ཆོས་ལ་སློབ་སྦྱོང་བཅོས་ཤིག་ཧེ། ཆོས་ལ་དཔེ་ཆ་ཞུ་ཞིག། དཔེ་ཆ་དེ་ནི་ང་དང་ཉམས་ལེན་མ་བཅོས་སང་ང་ལ་དཔེ་ཆ་ཞུ། དཔེ་ཆ་ཞུས་ཏེ་དཔེ་ཆའི་དོན་དག་རྒྱལ་ལ་ཧ་གོ་བཅུག། དེ་བའི་ཁ་ནས་དེ་ནི་ཉམས་ལེན་ནི་ཚིར་ཁ་ག་ཟུག་ཞིག་སྒོམ་ཆེན་ཟེར་མཁན་ནི་རིམ་པ་འོ་ནི་ཁ་ཁྱོངས། འོ་དེ་བོ་གསུང་བ་མཛད་དེ་ཅི་འདུག་བ། དེ་མིན་ན་གཞན་ང་དང་ད་ཅི་ཆོག་ག་རེ། ཡང་ཉམས་ལེན་ཞུ་ན་མཉམ་པོ་དཔེ་ཆ་ལྟ་མཁན་ཀུན་ལ་ཉམས་ལེན་མེད་མཁན་ནི་སྤེ་ར་ཞིག་མ་ནི་མེད་ནོག་ཧ་ལ་ལེ། དང་དེ་ནི་དེ་ཟུག་ཤང་གོ་ཆ་ཆེ་སེ་འཇིག་རི་འདུག་བ། ཉམས་ལེན་པ་ཡིན་ཟེར་ན་མཉམ་པོ་དེ་ནི་མ་ནི་ལག་པའི་ནང་མ་ཎི་ཁུར་མཁན་ཅིག་ནང་ཕྲེང་བ་ཁུར་མཁན་ཅིག། འོ་དེ་ནི་ནམ་ཡིན་ནང་ཁ་འདོན་དགེ་སྦྱོར་བཅོ་མཁན་ཅིག་ན་ད་ཁོང་ཉམས་ལེན་པ་ཡིན་ནོག། ད་འོ་ཞིག་ནི་ང་དང་དཔེ་ཆ་སློབ་སྦྱོང་བཅོ་ན་ཁོ་སློབ་སྦྱོང་བཅོ་ན་ནོག་ཉམས་ལེན་བཅོ་ན་མ་ནོག་ཟེར་དུག་ཤེས་གོ་ཆར་བ། འོ་ད་དེ་ང་དང་མ་འགྲིག་ག་ཡིན་ཅི་འདུག་བ་ཞུ། དེ་རིང་ཕྱག་དཔེ་གཟིགས་མཁན་ཅིག་ཡོད་ན་ཉམས་ལེན་ནི་ཚེར་ཁ་ནི་ཁ་ཡོང་ཚར་ཏེ་ནོག་བ། དེ་རིང་ང་དང་དཔེ་ཆ་གཞུང་ང་རྩོད་ད་ན་རྩོད་པ་རྩོད་མཁན་པོ་ཉམས་ལེན་ནི་ཚེར་ཁའི་ཁ་འགྱུར་ཚར་ཏེ་ནོག་བ། དེ་རིང་ཆོས་བཤད་ད་ན་ཆོས་བཤད་མཁན་པོ་ཉམས་ལེན་ནི་ཚེར་ཁའི་ཁ་ཡོང་ཚར་ཏེ་ནོག་མ་ནི། ཆོས་བཤད་མཁན་ནང་རྩོད་མཁན་ནང་རྩོམ་མཁན་ཚང་མ་ཉམས་ལེན་མ་ནོག། མ་ཎི་ཁུར་མཁན་ནང་ཕྲེང་བ་ཁུར་མཁན་ནང་དེ་ནི་ཞག་དང་ཁ་འདོན་དགེ་སྦྱོར་བཅོ་མཁན་ཚང་མ་ཉམས་ལེན་ནི་ནོག་ཟེར་ཏེ་དེ་ནི་དེ་གཅིག་པོ་ཞིག་མ་ནི་མེད་ནོག་བ་ཞུ། འོ་དེ་སོང་པ་དེ་བོ་ང་དང་ཐུགས་བསམ་སལ་དགོས་ཤེས་མ་ཁག་ཆེན་མོ་ནོག། མ་ཎི་ནང་ཕྲེང་བ་ཕྱག་བསྣམས་ཏེ་ཁ་འདོན་དགེ་སྦྱོར་མཛད་མཁན་པོའང་དེ་ནི་ང་དང་ལྷ་རྒྱལ་ལ་ཞིག་སྒོམ་ཐུབ་པ་འགྲོ། དམིགས་པ་རྒྱལ་ལ་ཞིག་བཅོ་ཐུབ་པ་འགྲོ། ཉོན་མོངས་ཆུང་བ་ཆ་ཐུབ་པ་ན་དེ་བོའང་ཉམས་ལེན་ཡིན་ནོག། དེ་ནས་དེ་མ་ཚད་པའི་ང་དང་ཆོས་སི་ཚིར་ཀ་བོ་ནི་ཁ་ཡོངས་སེ་བསླབ་པ་སློབ་གཉེར་རྒྱལ་ལ་བཅོ་ཐུབ་པ་ན་དེ་བོའང་ཉམས་ལེན་ཡིན་ནོག་ཅུ། འོ་དེ་སོང་པ་དེ་གཉིས་ཀའི་ནང་ཁོ་ཉམས་ལེན་གཉིས་ཀ་ཡིན་ནོག་མ་ནི་གཅིག་གཅིག་པོ་ཉམས་ལེན་ཆོག་ཡིན་ནོག་གཅིག་གཅིག་པོ་ཉམས་ལེན་ནི་ཆོག་མེད་ནོག་ཟེར་ཏེ་ཞུ་ཅེས་མེད་ནོག། ཡིན་ནའང་གཙོ་བོ་དེ་ནི་ང་དང་བཤད་པ་གཙོ་བོ་ནང་གཙོ་བོ་སྒྲུབ་པ་གཙོ་བོ་ཟེར་མཁན་པོ་ཁོ་ཡོང་ང་ནོག། འོ་དེ་ཟུག་ཞིག་གི་ཁྱད་ཅིག་མ་ནི་གཞན་ཅང་གཉིས་ཀའང་ཁྱད་ཅང་གང་མེད་མཁན་ནི་ཅིག་ཡིན་ནོག་ཟེར་ཏེ་ཞུ་ཅེས་ཡིན། འོ་དེ་སོང་པ་ད་སངས་རྒྱས་བཅོམ་ལྡན་འདས་སི་བཀའ་བོ་ཁྱེར་ཏེ་ན་ད་ཉེ་ཞ་ཚང་མར་བརྟག་དཔྱད་བཅོས་སེ་སློབ་སྦྱོང་གི་ལམ་མི་ནང་ནས་ཡོངས་སེ་དེ་ནི་སློབ་སྦྱོང་རྒྱལ་ལ་བཅོས་སེ་ངའི་ལམ་པའི་ཁ་ཡོང་ཟེར་ཏེ་གསུང་བ་མཛད་དེ་འདུག། འོ་དེ་ཡོང་ཟེར་གསུང་ཅེས་པོ་ད་ང་དང་ལུང་གི་ཆོས་སྐོར་དང་རྟོགས་པའི་ཆོས་སྐོར་ཟེར་མཁན་པོ་ལ་དེ་ནི་ཉེ་ཞ་ཚང་མ་ཞུ་ག་མཛད་བཅོ་ནོག། འོ་དེ་སོང་པ་སང་ད་དེ་བོ་ལ་དེ་ནི་ང་དང་དམ་པའི་ཆོས་ཟེར་མཁན་པོ་དེ་བོ་ལ་གོ་དགོས་ས་འདུག། ད་དེ་བོ་ལ་ང་དང་དྲི་བ་སླེབས་པ་ནོག། ཅི་ཕི་ཡ། དམ་པའི་ཆོས་ལ་སློབ་སྦྱོང་ཅི་ཕི་ཡ་བཅོ་ན། དམ་པའི་ཆོས་ཉམས་ལེན་ཅི་ཕི་ཡ་བཅོ་ན་ཟེར་ཏེ། འོ་ད་ཅི་ཕི་ཡ་བཅོ་ན་ཟེར་ན་ང་དང་རང་ཚང་མའི་སེམས་རྒྱུད་ལ་ཡོད་མཁན་ནི་དེ་ནི་ཀ་བོ་ཉོན་མོངས་པའི་སྒྲིབ་པ། ཤེས་བྱའི་སྒྲིབ་པ། དེ་ནི་ང་དང་བག་ཆགས་ཀྱི་སྒྲིབ་པ་ད་དེ་ཚོ་སྒྲིབ་པ་མ་མང་པོ་ཞིག་ཡོད་དེ་ནོག་བ། དེ་བོ་ང་དང་མ་གོ་མ་ནས་ང་དང་འཁོར་བར་སྐྱེ་བ་ཐོག་མ་མེད་པ་ནས་དག་ས་བསགས་པ་ཡོད་པ་སང་དེ་ཡོད་མཁན་ནི་བག་ཆགས་ཀྱི་སྒྲིབ་པ་མཐུག་པོ་བའི་བཞག་སྟེ་དག་སའང་ལས་བཙོག་པོ་ངན་པ་ཞིག་བསགས་ཅེས་ཆ་རུག། དེ་ན་བའི་བཞག་སྟེ་ཚེ་རྟིང་མ་ད་ཡིན་ད་ཡིན། དག་སའི་མི་ཚེ་ཐུང་ངུན་ཅིག་མ་ནི་མེད་ནའང་ཨི་བའི་ནང་ང་ཞ་དཀའ་ངལ་རག། ང་ཞ་བར་དོ་རག། ང་ཞ་ནགས་རག། ང་ཞ་སེམས་ལ་སྐྱིད་པོ་མེད་རག་ཟེར་ཏེ་ད་འོ་དེ་བོ་ཡིན་ནོག་ད། སོང་པ་སང་ཨི་སེམས་མ་སྐྱིད་པོ་མེད་མཁན་པོ་ཀ་བོའི་བྱས་ཏེ་ཅོ་ནོག་ཟེར་ན་མཉམ་པོ་ང་ཏང་རང་སེམས་རྒྱུད་ལ་ཡོད་མཁན་ནི་ཉོན་མོངས་པ་བདག་འཛིན་ནི་སེམས། འོ་ད་དེ་ནས་བྱས་ཏེ་དེ་ནི་ང་དང་ངའི་བསམ་མཁན་ནི་བསམ་པ་སོག་པོ་ངན་པ་རང་རང་སྟེ་ལས་བསགས་པ་སང་དེ་ནི་འོ་ད་དེ་ཙོགས་དེ་ནི་ང་དང་གཟུགས་པོ་དཀའ་ངལ། ཡ་དེ་ནི་དེ་མ་ཚད་པའི་ང་དང་ད་སེམས་མི་ཐོག་པའི་ཀ་དཀའ་ངལ་མ་མང་པོ་ཞིག་ཡོང་ང་ནོག། འོ་དེ་ཚང་མ་དཀའ་ངལ་ཚང་མ་མེད་མཁན་ཅོ་ཅེས་སི་ཕི་ཡ། ད་ཅི་ནོག་ཞུ་ན་དེ་ནི་ད་དམ་པའི་ཆོས་ལ་སློབ་སྦྱོང་ཅོ་དགོས་ས་ནོག་ཟེར་ཏེ་གསུང་ང་ནོག་ད། དམ་པའི་ཆོས་ལ་སློབ་སྦྱོང་ཅོ་ན་ཅི་ཆ་ནོག་ཞུ་ན་ད་དེ་ཙོགས་སེ་དཀའ་ངལ་ཚང་མ་མེད་མཁན་ཅོ་ན། དཀའ་ངལ་མེད་མཁན་ག་ཟུག་ག་ཅོ་ན་ཟེར་ན་ད་བདག་འཛིན་ཟེར་མཁན་པོ་གོ་མ་ཧ་གོ་དགོས་ས་ནོག། བདག་འཛིན་ག་ཟུག་ག་ཡིན་ནོག། བདག་འཛིན་ཟེར་མཁན་མེད་མཁན་ག་ཟུག་ག་ཅོ་ཡིན། བདག་འཛིན་ནི་གཉེན་པོ་ཅི་བསྟེན་དགོས་ཤེས་འདུག། འོ་ད་དེ་ནི་ང་དང་བདག་འཛིན་ནི་གཉེན་པོ་ཀ་བོ་དེ་ནི་ང་དང་སྒོམ་དགོས་ཤེས་འདུག་ཟེར་མཁན་པོ་ད་དེ་བོ་ཤེས་ཤེས་པོ་གཞུང་ཡིན་ན་མ་ནི་མེད་ཀྱག། ང་དང་ཀ་ནི་ཀ་རུ་ང་དང་དེ་ཁྲོམ་ལ་སྤེ་ར་བཏང་འདུག་མཁན་དེ་ཚོང་བཏང་མཁན་གུན་ལ་དེ་ན་ན་ཡོང་བ་མ་ནོག་ཡུན། ཡུན་ང་དང་ཆོས་སི་ནང་ནས་ཡོང་འདུག་བ། འོ་དེ་ན་ན་དེ་ནི་གསུང་རབ་རིན་པོ་ཆེ་འོ་ན་ན་ཡོང་བ་ནོག། དེ་སོང་པ་དམ་པའི་ཆོས་ཟེར་མཁན་པོ་ལ་ཁྱེད་ཅག་སློབ་སྦྱོང་ཅོ་ཟེར་ཏེ་གསུང་ཅེས་སི་རྒྱུ་མཚན་གཙོ་བོ་དེ་བོ་ཐུག་ཟེར་ཏེ་ནོག་བ། འོ་དེ་སོང་པ་སང་ད་དེ་ཙོགས་སེ་ང་དང་ཉོན་མོངས་པའི་སྒྲིབ་པ་ནང་ཤེས་བྱའི་སྒྲིབ་པ་ཚང་མ་མེད་མཁན་ཅོ་ཅེས་པའི་ཕི་ཡ། ཅི་ཡ་ཞུ་ན་ང་དང་སྐྱིད་པོ་མེད་མཁན་དེ་བོའི་བྱས་ཏེ་ཡོང་ས་ནོག། དེ་བོ་མེད་མཁན་ཅོ་ཐུབ་བད་ན་དེ་བོ་མེད་མཁན་ག་ཟུག་ཅོ་ཅེས་ཤེས་སད་ན་དེ་ནི་ཤེས་པའི་ཐོག་ནས་ཁྱེད་ཅག་མེད་མཁན་ཅོ་ཡ་ན་མཉམ་པོ་མཉམ་པོ་དེ་བོའི་ཁ་ནས་བདེ་སྐྱིད་ཐོབ་བ་ནོག་ཟེར་ཏེ་འོ་ད་དེ་བོ་གསུང་བ་མཛད་དེ་ནོག། དེ་སོང་པ་སང་ད་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་མཁན་ནི་གསུང་པོ་ལ་དེ་ནི་ཁྱེད་ཅག་ཚང་མ་ཉམས་ལེན་ཅོ་ཟེར་ཏེ་གསུང་བ་མཛད་དོ། ད་ཡི་གསུང་ཉམས་ལེན་ཅོ་ཅེས་པའང་དེ་ནི་གཙོ་བོ་ད་ང་དང་ཉམས་ལེན་ཅོས་པ་ན་མཉམ་པོ་དམ་པའི་ཆོས། ད་ཉམས་ལེན་ཅོ་མཁན་ནི་ཚིར་ཀའོ་ནི་ཁ་ཡོང་བ་ན་དེ་ནི་མ་རྩ་ཆེན་མོ་ཡིན་ཞུ་ནོག། ད་དམ་པའི་ཆོས་ཡིད་བཞིན་གྱི་ནོར་བུ། ད་བདེན་པའི་རང་མ་ནི་ཨི་ཙོགས་སི་ཀ་བོ་ང་དང་དཔེར་ན་སངས་རྒྱས་བཅོམ་ལྡན་འདས་སི་དག་ས་གསུང་བ་མཛད་མཁན་ནི་གསུང་ཆོས་པོ་ཚང་མ་དེ་ནི་ང་དང་བདེན་པ་གཉིས་བརྗོད་བྱར་བཅོས་ཏེ་ཡོད་མཁན་ནི་གསུང་ཆོས་ཤིག་གྱུར་ཏེ་ཡོད་དེ་ནོག། འོ་དེ་སྐྱོད་པ་སང་དེ་ནི་དཔལ་མགོན་འཕགས་པ་མགོན་པོ་ཀླུ་སྒྲུབ་པས་སངས་རྒྱས་རྣམས་ཀྱིས་ཆོས་བསྟན་པ། བདེན་པ་གཉིས་ལ་ཡང་དག་བརྟེན། འཇིག་རྟེན་ཀུན་རྫོབ་བདེན་པ་དང་། དམ་པའི་དོན་གྱི་བདེན་པའོ་གསུངས་པ་ཟེར་ཏེ་ད་བདེན་པ་གཉིས་ཀྱི་བརྗོད་བྱར་བཅོས་ཏེ་ཡོད་མཁན་ནི་སངས་རྒྱས་སི་གསུང་རབ་པོ་ལ་དེ་ནི་ང་དང་རྒྱལ་ལ་བཅོས་ཏེ་སློབ་སྦྱོང་བཅོ་ཐུབ་ན་རྒྱལ་ལ་བཅོས་ཏེ་ཧ་གོ་སྟེ་ཉམས་ལེན་ནི་ཚིར་ཀའོ་ནི་ཁ་ཁྱོང་ཐུབ་བད་ན། འོ་ད་དེ་ནི་ང་དང་ཅི་གྱུར་ཏེ་ནོག་ཞུ་ན་ད་ང་དང་རང་ངི་སེམས་རྒྱུད་ལ་ཡོད་མཁན་ནི་དེ་རིགས་སྒྲིབ་པ་བོ་ཚང་མ་ཀུ་ལེ་ཀུ་ལེ་ད་མེད་མཁན་བཅོ་དགོས་ཤེས། མེད་མཁན་བཅོ་ཅེས་ཧ་གོ་སྟེ་མེད་མཁན་བཅོ་ཐུབ་པ་ཡོད་ཀྱང་། འོ་དེ་སོང་པ་སང་ད་དེ་ཚིར་ཀ་བོ་ང་དང་མཁྱེན་ཐུབ་ན་ད་དེ་བོ་ཅི་ནོག་ཞུ་ན་དེ་ཚིར་ཀ་དང་མཁན་པོ་ནི་ང་དང་ཡིད་བཞིན་གྱི་ནོར་བུ་རིན་པོ་ཆེ་ནང་ཙོགས་ཤིག་གྱུར་ཏེ་ཡོད་དེ་ནོག་ཟེར་ཏེ་གསུང་བ་མཛད་དེ་འདུག་བ། ད་དེ་ན་ནང་ད་གཙོ་བོ་དེ་ནི་ང་དང་ཀ་བོ་དེ་རིང་ང་ལ་ཞུ་མཁན་གཙོ་བོ་ལུང་རྟོགས་ཆོས་ཟེར་མཁན་པོ་གཙོ་བོ་དེ་ནི་ང་དང་རང་ངི་ཆོས་ངོ་མ་བོ་ཁོ་རང་སེམས་མི་རང་བཞིན་ལ་ཁོ་རང་ཡོད་དེ་ནོག་བ། སེམས་མི་རང་བཞིན་ལ་ཡོད་མཁན་པོ་ང་དང་རེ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 ་ནས་བཅོས་ཏེ་ཀུ་ལེ་ཀུ་ལེ་དེ་སྒྲིབ་མཁན་ནི་སྒྲིབ་པ་བོ་ཚང་མ་མེད་མཁན་བཅོས་ཏེ་ཁོ་རང་རང་བཞིན་ནི་ནང་ནས་དེ་ནི་ཡོང་ཅེས་ནོག་མ་ནི་ཕི་ལོག་ནི་དམིགས་བསལ་ལ་ཡོང་ཅེས་ཅན་གྱི་མེད་དེ་ནོག་བ། ད་དེའི་གཉེན་པོ་ཟེར་མཁན་པོ་ང་དང་མཐར་ཐུག་སེ་ཁྱེར་ན། དེ་ནས་དེའི་ནང་ཁུངས་ནས་ཡོད་མཁན་ནི་དེའི་གཉེན་པོ་རེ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 ་ནས་ང་དང་ཧ་གོ་མཁན་པོ་སུས་ཧ་གོ་ནོག། ཤེས་རབ་ཧ་གོ་ནོག་བ། སོང་པ་དེ་ཤེས་རབ་ཟེར་མཁན་པོ་སེམས་མི་རང་བཞིན་ནི་ཁོ་རང་ཡོད་མཁན་ནི་ཤེས་རབ་པོ་དེ་བོ་རང་གྱུར་ཏེ་ཡོད་དེ་ནོག་བ། དེ་བས་ན་གྱུར་ཏེ་ཡོད་མཁན་ནི་ཤེས་རབ་པོ་ཀུ་ལེ་ཀུ་ལེ་སྣང་བ་རྒྱས་སིན་རྒྱས་སིན་རྒྱས་སིན་ཆ་ན་མཉམ་པོ་དེ་བས་སྒྲིབ་མཁན་ནི་སྒྲིབ་པ་བོ་ཁོ་རང་ཀུ་ལེ་ཀུ་ལེ་མེད་མཁན་ཅོན་ཆ་ནོག་བ། འོ་དེ་སྒྲིབ་པ་མེད་མཁན་ཅོན་ཆ་ཅེས་ཅན་ནི་ད་གཉེན་པོ་གྱུར་ཏེ་ཡོད་པ་སང་དེ་ཙོགས་སི་གཉེན་པོ་བོ་ང་དང་བསྟེན་ཐུབ་ན་ད་ཅི་ནོག་ཟེར་ན་ཡིད་བཞིན་གྱི་ནོར་བུ་རིན་པོ་ཆེ་ཙོགས་ཤིག་ཟེར་གསུང་བ་མཛད་ཀྱང་ད་དེའོ། ད་ཡིད་བཞིན་གྱི་ནོར་བུ་རིན་པོ་ཆེ་ཟེར་མཁན་པོ་དེ་ནི་ང་དང་དག་ས་ཐར་རྒྱན་ནི་ནང་ནས་གསུང་བ་མཛད་དེ་འདུག་བ། ཀའོ་ཡིད་བཞིན་གྱི་ནོར་བུ་རིན་པོ་ཆེ་དང་ཆོས་མཐུན་པ་ཟེར་ཏེ། ད་ཡིད་བཞིན་ནོར་བུ་རིན་པོ་ཆེ་ནང་ཆོས་མཐུན་མཁན་འགྱུར་ར་ནོག་ཟེར་ར་ན་མཉམ་པོ་ཅི་ཡིན་ཀྱང་ཞུ་ན། རྙེད་པར་དཀའ་བས་ན་རིན་པོ་ཆེ་ཞེས་བྱའོ། ཕན་འདོགས་ཆེ་བས་ན་རིན་པོ་ཆེ་ཞེས་བྱའོ་ཟེར་གསུང་བ་མཛད་དེ་འདུག། ད་བདེན་པའི་ང་དང་ཡིད་བཞིན་གྱི་ནོར་བུ་རིན་པོ་ཆེ་ཟེར་མཁན་པོ་ཐོབ་ཅེས་ལ་ལས་སླ་མོ་མ་ནེ་མེད་ཀྱག། མ་དཀོན་མོ་ནང་ནས་ཡིན་ནོག། དེ་ན་གཙོ་བོ་ང་དང་བདེན་པ་གཉིས་ཀྱི་བརྗོད་བྱར་བཅོས་སེ་བསྟན་ཏེ་ཡོད་མཁན་ནི་གསུང་རབ་རིན་པོ་ཆེ་གུན་ལ་ང་དང་བསླབ་པ་སློབ་གཉེར་བཅོ་ཅེས་དང་ཉམས་ལེན་ནི་ཚིར་ཀ་གུན་ནི་ཁ་ཁྱོང་ཅེས་ཅན་ནི་སྐབས་པོ་ལས་སླ་མོ་ཞིག་ག་ཐོབ་བ་མ་ནོག་ཟེར་ཏེ་གསུང་བ་ནོག་ད། བདེན་པའི་ང་དང་ཐུགས་བསམ་སལ་ལང་ཧ། འཇིག་རྟེན་ནི་ཁ་ང་དང་མི་གྲངས་ཉུང་ངུ་ནི་ནོག་པ། དེ་ནང་ནས་ང་དང་ཆོས་ལ་སློབ་གཉེར་བཅོ་མཁན་ཙམ་ཞིག་འདུག། མ་ཉུང་འདུག་བ། དེ་ནང་ནས་ང་དང་བདེན་པའི་ཆོས་སུ་ཐོགས་པའི་ཁ་སྤྲོ་བ་སྐྱེ་མཁན་ཙམ་ཞིག་འདུག། མ་ཉུང་ནོག། ད་ཉི་མའི་སྐར་མའི་ནང་ནས་སྐར་མ་ཙམ་ཞིག་མ་ནེ་མེད་དེ་ནོག་བ། སོང་པ་ང་དང་རྙེད་པར་དཀའ་བ་ཟེར་མཁན་པོ་འོ་དེ་ཟུག་གི་བྱས་ཏེ་མ་དཀོན་མོ་ཡིན་གྱི་འདུག་བ་ལེ། ད་དེ་ནས་རྙེད་པར་དཀའ་བ་ཙམ་མ་ཟད་པའི་ད་གལ་ཏེ་ཀ་ང་དང་དེ་ཙོགས་སེ་ནོར་བུ་རིན་པོ་ཆེ་བོ་རྙེད་ན་དེ་ནས་ཕན་ཐོགས་ཆེ་བ་ཡིན་གསུངས་ནོག། ད་གལ་ཏེ་ཀ་ཉེ་ཞ་འོ་ནི་ཨི་ལམ་མི་ནང་གོ་ཚིར་ཀ་འོ་ནི་ན་སྐྱོད་དེ། དེ་ནས་ག་ཟུག་ང་དང་ཉམས་ལེན་ནི་ཚིར་ཀ་འོ་ནི་ཁ་ཁྱོང་ཅེས་ཅན་ན་ཧ་གོ་པ་ནང་བཞིན་དུ་ཚིར་ཀ་འོ་ནི་ཁ་ནས་སྐྱོད་ཐུབ་པས་ན། དེ་ནི་མ་ཕན་ཐོགས་ཆེན་མོ་ཅན་ཅིག་འགྱུར་ར་ཨེ་ཟེར་ཏེ་གསུངས་ནོག། ད་བདེན་པ་རང་ཕན་ཐོགས་ཆེན་མོ་ཅན་འགྱུར་མི་འགྱུར་ཟེར་མཁན་པོ་ང་དང་སྐྱེ་བ་རྟིང་མའི་སྤེ་ར་ཞིག་མ་ནི་མེན་ཀྱག་ཧ་ལ་ལེ། ད་དག་ས་ཡིན་ན་ལུས་རྟེན་པོ་ཁོ་རེ་ཁ་ཙམ་ཞིག་ཕན་ཐོགས་ག་རག་མི་རག་ཟེར་མཁན་པོ་ང་དང་རང་ཐུགས་བསམ་སལ་ཅེས་ཟེར་ནོག། དེ་རིང་སང་ང་ལ་ཆོས་ཧ་མ་གོ་ཡོད་མཁན་ནི་དུས་པའི་ཁ་རང་སེམས་པ་བོ་ག་ཟུག་ཞིག་ཡོད། ད་དེ་རིང་ང་དང་ཆོས་སི་ཚིར་ཀ་འོ་ནི་ཁ་ནས་མང་ཉུང་ཧ་གོ་བའི་གནས་སྐབས་ཟེར་ན་རང་སེམས་པ་བོ་ག་ཟུག་ཞིག་རག། རང་བསམ་བློ་བཏང་བཟོ་ག་ཟུག་ཞིག་འདུག། རང་ངི་དེ་ནས་འགྲོ་སའི་ལམ་བཙལ་སྟངས་ག་ཟུག་ཞིག་འདུག། དམིགས་ཡུལ་ཁུར་སྟངས་ག་ཟུག་ཞིག་འདུག། མ་ནི་འདྲ་ཆ་མེད་ཀྱག། ད་པད་དེ་ཁོ་རང་སོ་སོ་འགྱུར་ར་ནོག། འོ་དེ་སོང་པ་སང་དེ་ནི་ང་དང་མདང་དེ་རིང་མང་པོ་ཧ་གོ་མི་འདྲ་བ་མང་པོ་རྒྱུས་ཆ་ནོག་བ། ཕྱོགས་ཞིག་ནས་ཕྱག་དཔེ་གཟིགས་མཁན་ཡིན་མཁན་ནི་མིའི་ལྟ་གྲུབ་ནང་དེ་ནི་ཕྱག་དཔེ་གཟིགས་མྱོང་མེད་མཁན་ནི་མིའི་ལྟ་གྲུབ་པོ་ཁོ་རང་པད་དེ་སོ་སོ་ཡོང་འདུག་བ། དེ་འུན་ཅི་བྱས་ཏེ་ནོག་ད། ཚིར་ཀ་འོ་ནི་ཁ་ནས་སླེབས་པ་སང་དེ་བའི་ཁ་ནས་ད་ང་དང་ཚིར་ཀ་འགྲོ་སྟངས་སྐོར་འགྲོ་སྟངས་འགྲོ་ལུགས་སོ་སོ་ནས་ཡོད་དེ་ནོག། བསམ་པ་བཏང་སྟངས་བཏང་ལུགས་སོ་སོ་ནས་ཡོད་དང་། ལྟ་བ་འཁྱེར་སྟངས་འཁྱེར་ལུགས་སོ་སོ་ནས་ཡོད་དང་། དེ་འུན་ཅི་བྱས་ཏེ་ཡོང་དང་། ད་སངས་རྒྱས་སི་གསུང་རབ་པའི་ཆོས་སི་ནང་ཁུ་དེ་དེར་ལྟ་བ་བོ་བཞུགས་ཏེ་ཡོད་དེ་ནོག། དེ་ནས་གསུང་རབ་པའི་ནང་གསུང་བ་མཛད་མཁན་ནི་དེ་དོན་དག་པོ་ཁོ་རང་ངོ་མ་བོ་འགྱུར་ཏེ་ཡོད་དེ་ནོག། དེ་བོ་ཙམ་ཞིག་ང་དང་དོན་དག་ངོ་མ་འགྱུར་རན་འགྱུར་རན་ཆ་ན་མཉམ་པོ་དངོས་པོའི་གནས་ཚུལ་ལ་དེ་ནི་ང་དང་ཚང་མ་ཧ་མ་གོ་མཁན་པའི་བཞག་ས་ལས་མ་ནི་མགོ་ལོག་ནི་མ་མང་པོ་ཅོ་མཁན་པོ་རྒྱུས་ཆ་ཀྱག། དེ་མགོ་ལོག་ནི་རྒྱུས་ཆ་ན་མཉམ་པོ་དེ་ནི་མགོ་ལོག་ག་ལམ་མི་ཆ་མཁན་པོ་ན་མགོ་ལོག་ནི་མ་འགྲུལ་མཁན་པོ་གཉིས་ཀ་ན་ཁོ་མགོ་ལོག་ག་ཆ་མཁན་ནི་ལམ་པོ་མི་ཙམ་ཞིག་མང་པོ་ཡོད་ན་ཡང་དོན་དག་ངོ་མ་དེ་ནི་མགོ་ལོག་ནི་མ་ཆ་མཁན་ནི་མི་བོ་དེ་ནི་བདེན་པའི་ཁོ་ཅི་ཞིག་ཆོག་གོ། རང་བཞིན་ནི་ཁོ་རང་དེ་བོ་རང་ཁོ་ལམ་དང་མཐུན་པ་ཞིག་དེ་བོ་འགྱུར་ཅེས་ནོག། སངས་རྒྱས་བཅོམ་ལྡན་འདས་སི་ལམ་དང་མཐུན་པ། འོ་དེ་སོང་པ་ད་དག་ས་ང་དང་གནས་སྟངས་ཙོགས་ཤིག་ག་བསམ་བློ་བཏང་སེ་ཁྱེར་ན་ཡང་ཨི་ཟུག་གི་ང་དང་བཟོ་མཁན་མ་བཟོ་མཁན་མ་མང་པོ་ཡོང་ནོག། དེ་ཀུན་གཙོ་བོ་དེ་ནི་ང་དང་སངས་རྒྱས་སི་གསུང་རབ་པའི་ནང་དོན་དག་གཙོ་བོ་དེ་ནི་ཁོ་འགྲོ་སྟངས་འགྲོ་ལུགས་པོ་ཁོ་རང་སོ་སོ་ཡོད་མཁན་པའི་བཞག་སྟེ་མི་ཡི་ལྟ་གྲུབ་ལ་འགྱུར་བ་རང་བཞིན་ནི་ཆ་ནོག། འོ་ད་དེ་ཟུག་ཞིག་གི་བཞག་སྟེ་ད་སངས་རྒྱས་སི་ཆོས་སི་ཐོག་པའི་ཁ་བསླབ་པ་སློབ་གཉེར་དང་མཉམ་པོ་འགྲོ་དགོས་ཤེས་ཅན་པོ་དེ་ནི་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་མཁན་ནི་གསུང་ཅིག་ཡིན་ནོག། འོ་དེ་ཙོགས་ལམ་མི་ཚིར་ཀ་ནི་ཁ་སྐྱོད་ཐུབ་པ་ན་དེ་ནི་ཕན་ཐོགས་ཆེན་མོ་ཡིན་ཟེར་ཏེ་གསུང་བ་ནོག་ད། ཕན་ཐོགས་ཆེན་མོ་ཟེར་མཁན་པོ་ཡོང་མི་ཡོང་ཟེར་མཁན་པོ་མ་འོངས་པ་ཕན་ཐོགས་ཨ་ནོག་ཧེ་ཟེར་མཁན་ནི་དེ་སྤེ་ར་བོ་མ་ནི་མེན་ཀྱག་ཧ། དག་སའི་གནས་སྐབས་ལ་ཉེ་ཞ་ཐུགས་བསམ་སལ། དག་སའི་གནས་སྐབས་ལ་ཉེ་ཞ་འོ་ནི་བདེན་པའི་ད་ང་དང་ཨི་ཆོས་པའི་ཁ་སློབ་པ་སློབ་གཉེར་རྒྱལ་ལ་ཅོ་ཐུབ་ན། དེ་ནི་ང་དང་བདེན་པའི་ཆོས་སི་ཐོག་པའི་ཁོ་རེ་ཁ་ནི་ང་དང་ཧ་གོ་ཅེས་མ་མང་པོ་ཡོད་དེ་ནོག། ལམ་མི་ཚིར་ཀ་མང་པོ་ཞིག། ཆོས་སི་ལམ་མི་ཚིར་ཀ་བོ་རྒྱལ་ལ་ཧ་མ་གོ་མཁན་པའི་བཞག་སྟེ་དེ་ནི་ང་དང་ད་ལྷ་ཡི་ནོར་རུག་ཀླུ་ཡི་ནོར་རུག་གདོན་ནི་ནོར་རུག་འདྲེ་མོའི་ནོར་རུག་ཤི་འདྲེའི་ནོར་རུག་གསོན་འདྲེའི་ནོར་རུག་ཟེར་མཁན་རང་བཞིན་ཡོང་དུ་བ། ཆོས་སི་ཚིར་ཀ་འོ་ནི་ཁ་སླེབས་པ་ན་མཉམ་པོ་དེ་ནི་དེ་བོ་རྒྱལ་ལ་ཧ་གོ་ན་ལྷ་ཡི་གནོད་བྱེད་མེད་ཀྱག། ཀླུ་ཡི་གནོད་བྱེད་གདོན་འདྲེ་དེ་ནི་ང་དང་ཤ་ཟ་ཟེར་ར་ཙོགས་སུ་དེ་ནི་ཅང་གང་གནོད་བྱེད་མེད་དེ་ནོག་བ། དེ་ནི་དེ་གནོད་བྱེད་གནོད་འདུག་ཟེར་མཁན་པོ་ཅི་ནོག་ཟེར་ན་རང་ཡང་སེམས་པའི་རྣམ་པར་རྟོག་པ་ལ་བརྟེན་ཏེ་དེ་ནི་ད་དེ་བོ་ཁོ་རང་གནོད་མཁན་ཅིག་རང་བཞིན་ནི་མཐོང་སོང་མཁན་ཙོགས་མཐོང་སྣང་འདྲ་མིན་སྣ་ཚོགས་དེ་ཟུག་གི་གྲུབ་སེ་ཡོད་མཁན་ཧ་གོ་སྟེ་ནོག་བ། འོ་དེ་སོང་པ་སང་ད་དེ་བོ་ཧ་མ་གོ་ན་ཆོས་སི་ཚིར་ཀའི་ནང་རྒྱལ་ལ་ཅོས་སེ་ཡོང་མ་ཐུབ་ན་དེ་ནི་ལྷ་ཡི་གནོད་བྱེད་ཡོད་ཀྱག། ད་གདོན་འདྲེ་དང་ཤི་འདྲེ་ནང་གསོན་འདྲེ་ནང་མང་པོ་ཞིག་ཡོང་འདུག་ཨ། འོ་དེ་ཟུག་ཡང་ད་དེ་ཟུག་ཡོང་ན་མཉམ་པོ་དེ་ནི་མི་ཡ་དཀའ་ངལ་ཐོང་། ད་དེ་ནི་མ་ནི་ཅིག་ཞབས་བརྟན་ཅོ་དགོས་ཤེས་འདུག། ཞབས་རིམ་ཅོ་དགོས་ཤེས་འདུག། དེ་ནི་མ་ནི་ང་དང་ཡང་ད་དེ་ཟུག་གི་ཚིར་ཀ་མ་མང་པོ་ཅིག་ལྟར་དེ་ནི་དེ་བའི་ནང་ཁོ་མ་ཧ་གོ་ཅེས་ཅན་ནི་ལམ་པའི་ཁ་མ་ཡོང་ཨ། དེ་ནི་ཀའོ་རྒྱུས་མ་ནི་རྒྱལ་ལ་ལམ་ཡང་དག་པ་བའི་ཁ་རྒྱལ་ལ་མ་ཡོང་མཁན་པའི་བཞག་ས་དེ་ནི་ལམ་ཕི་ལོག་ནས་ཐ་དོ་ཐ་མ་ནི་རྐྱང་འཁོར་རིན་འདུག་པ་སང་དེ་ནི་ཐ་དོ་ཐ་མ་ནི་ཁྱིམ་ཚང་རིགས་ཆ་ག་ཆོག་མང་པོ་ཡི་ཐུག་ཡིན་སོང་དེ་ནོ། ཡོང་ཅེས་ཅན་ནི་ལམ་མི་གཞུང་པོ་ནི་ཧྲ་རི་ཡོང་ངན་ན་དེ་ནི་ཁྱིམ་ཚང་ཆག་ཆོག་ནང་དེ་དྲི་མ་འགྲོ་མཁན་ནི་སྲང་ལམ་གུན་ནི་ང་དང་འཁོར་རིན་འདུག་བ་མ་ནོ། སོང་པ་སང་འོ་ན་ཚོ་བ་དོན་དག་གཙོ་བོ་དེ་ནི་ང་དང་ཡིན། ངོ་མ་ཁོ་རང་ལམ་མི་དངོས་གཞི་བའི་ནང་ང་དང་རྒྱལ་ལ་ཅོས་ཏེ་འཛུལ་ཐུབ་པས་ན། དེ་ནི་ཨི་བའི་ཐོག་པའི་ཁ་ནས་ང་དང་བདེན་པའི་རང་སེམས་ལ་ཞི་བདེ་ཁྱོང་ཅེས་ཅན་ནི་ལམ་བདེན་པ་རང་ཡོད་དེ་ཡིན་ནོག། འོ་དེ་ལམ་པའི་ཁ་ང་དང་ཚང་མ་སྐྱོད་དགོས་ཤེས་ཅན་མ་ཁག་ཆེན་མོ་དེ་ལམ་པོ་ཐོབ་ཅེས་ལ་མ་ཁག་པོ་ཡིན་ནོག་ཟེར་ཏེ་གསུང་བ་མཛད་དེ་འདུག་ཨ། རྙེད་པར་དཀའ་བས་ན་རིན་པོ་ཆེ། དེ་ལམ་མ་ཁྲིད་མཁན་པོ་ང་དང་དཀོན་མོ་མ་ནས་ཡོང་བ་མ་ནོག། ད་རེ་ཟུང་ཉིས་ཟུང་མ་ནས་ཡོང་བ་མ་ནོག། ཡང་ང་དང་ཐ་ཐ་ཐོ་སེ་ཏེ་འོང་ཞིག་ནི་མ་ནས་ཀྱག་ཀྱོག་ག་ལམ་མ་ཁྱེར་དང་ངན་གང་སྟེ་ཡོང་ནོག། དང་དེ་རིང་དེ་ཚང་མ་མང་པོ་ཞིག་ཡོང་དེ་འདུག་བ། ཀྱག་ཀྱོག་ག་ཁྲིད་དེ་ཁྱེར་མཁན། དེ་ན་ནང་ཚེ་ཕྱི་མ་མ་ནི་མོ་བོ་རང་དག་སའི་མི་ཚེ་ཁ་དེ་ནི་མ་ནི་ཙ་པིག་ཙ་པིག་རིག་དེ་ནི་ཕན་ཐོགས་ས་ན་མཉམ་པོ་ང་དང་སྡིག་པ་རིག་དེ་ནི་མ་ནི་བསམ་པ་རྒྱ་ཆེན་པོ་བཏང་མ་ཤེས་པ་དེ་ན་མཇུག་ནས་འཁྲུལ་ཏེ་སོང་བཏང་ནོག་བ། འོ་དེ་ཀུན་ད་ང་དང་ཕུགས་ལ་བསམ་པ་བཏང་སེ་ཁྱེར་ན་དེ་ནི་ཀུ་ལེ་ཀུ་ལེ་མ་ནི་ཧ་གོ་ཅེས་མ་ནོག་ད། འོ་དེ་སོང་པ་སང་དེ་ནི་དེ་ཚོ་བ་ལམ་ཀྱག་ཀྱོག་གི་ལམ་མ་ནས་ང་དང་ཁྲིད་མཁན་མ་མང་པོ་ཡོད་ཀྱང་དེ་བོ་མེན་པ་ལམ་རྐྱང་ད་ང་དང་དྲང་པོའི་གཞུང་ལམ་ནས་སྐྱོད་ཐུབ་ན་དེ་ནི་ཧྲ་རེ་སླེབས་ས་བའི་ཁ་སླེབས་ཐུབ་པ་ནོག། ད་དེ་སླེབས་ཤེས་ལ་མ་ཁག་སྨན་ནོག་སོང་ནོག། ད་དེ་སོང་པ་སང་རྙེད་པར་དཀའ་བ་ན་རིན་པོ་ཆེའོ། འོ་ད་དེ་གཞུང་ལམ་པོ་ཅི་ནོག་ཟེར་ན་སངས་རྒྱས་སི་སྟན་ན་མཛད་མཁན་ནི་དེ་ནི་ང་དང་ད་བདེན་གཉིས་བརྗོད་བྱར་བཅོས་ཏེ་ཡོད་མཁན་ནི་ལམ་ནང་འོ་ད་དེ་ནི་ང་དང་ཡིན་ད་ཅི་ཆོག་ལུང་གི་ཆོས་སྐོར་ནང་རྟོགས་པའི་ཆོས་སྐོར་དེའི་ལམ་མ་ཁྲིད་དེ་མཛད་མཁན་ནི་ལམ་པོ་ཡིན་ནོག། ད་དེ་བོ་ང་དང་ཐོབ་ཅེས་ལ་མ་ཁག་པོ་ཡིན། ད་ཡི་ལམ་པའི་ཁ་དེ་ནི་ང་དང་ཅི་གྱུར་ཏེ་ཡོད་མཁན་ནོག་ཟེར་ན་ཡིད་བཞིན་གྱི་ནོར་བུ་རིན་པོ་ཆེ་ཞུ་མཁན་པོ། འོ་ད་རམ་ལམ་དེ་ཙོགས་སེ་དེ་ནི་ང་དང་མ་ནོར་བུ་རིན་པོ་ཆེ་རྩ་ཆེན་མོ་རྙེད་པར་དཀའ་བ་ཡིན་པ། དེ་ནང་བཞིན་ལམ་མ་ཁྲིད་མཁན་ན་ཐོབ་ཅེས་ལ་མ་ཁག་པོ་འདུག། དེ་ནི་གལ་ཏེ་ཁྲིད་མཁན་གྱི་ཐོབ་ནའང་དེ་ནི་དེ་ཆ་ཐུབ་ཅེས་ལ་མ་ཁག་པོ་ཡིན་ཀྱང་ཆ་ཐུབ་ན་དེ་ནི་མ་རྒྱལ་ལ་ཡིན་ཀྱང་འཇིགས་པོ་ཡིན་ཀྱང་ཕན་ཐོགས་ནོག་ཟེར། མི་ཚེ་འདི་ནས་ཁ་ཕན་ཐོགས་ནོག། མི་ཚེ་འདི་ན་གཅིག་པོ་ཙམ་མིན་པ་ང་དང་སྐྱེ་བ་རྟིང་མ་ནས་རྟིང་མ་ཚེ་རབས་ནས་ཚེ་རབས་ཚང་མ་ལ་ཕན་ཐོགས་ཅེས་ཅན་པོ་འོ་ད་དེ་བོ་གྱུར་ཏེ་ཡོད་དེ་ནོག། དེ་སོང་པ་སང་ཡིད་བཞིན་གྱི་ནོར་བུ་རིན་པོ་ཆེ། ད་རིན་པོ་ཆེ་ཟེར་མཁན་པོ་རྩ་ཆེན་མོ། འོ་ད་དེ་ནི་རྙེད་པར་དཀའ་བ་དེ་ཟུག་ཞིག་གི་བཞག་སྟེ་རིན་པོ་ཆེ་ཟེར་ཏེ་གསུང་བ་མཛད་དེ་འདུག་བ། ད་དེ་ནི་ཐར་པ་རིན་པོ་ཆེའི་རྒྱན་ཟེར་ཏེ་གསུང་བ་མཛད་དེ་ནོག་ད། སོང་པ་སང་ད་ཐར་པ་ཟེར་མཁན་པོ་ལ་ད་ཅི་ནོག་ཞུ་ན་ད་རེས་ང་དང་སེམས་རྒྱུད་ལ་ཡོད་མཁན་ནི་ཉོན་སྒྲིབ་ནང་ཤེས་སྒྲིབ་ཅིག་ཡོད་དེ་ནོག་བ། འོ་ད་དེ་ནི་དེ་བོ་སྤང་དགོས་ཤེས་ཅན་དེ་དེ་སྤངས་པ་ལ་བརྟེན་ཏེ་དེ་ནི་ང་དང་ཐར་པ་ཐོབ་ཅེས་ཅན་ཅིག་ཡོད་དེ་ནོག། ད་ཨི་ཙོགས་དེ་ནི་ང་དང་སྤང་ཅེས་ཅན་ནི་ཚིར་ཀ་འོང་ལ་སྤྱིར་བཏང་ནི་མ་ང་དང་མ་མང་པོ་ཞིག་གསུང་བ་མཛད་དེ་འདུག་བ། ཚིར་ཀ་མང་པོ་ཞིག་གསུང་བ་ནོག། དཔེར་ན་ང་དང་ཨི་ཙོགས་ཉོན་སྒྲིབ་པའི་དེ་ནི་ང་དང་དག་སའི་མི་ཚེ་ནང་སྐྱིད་པོ་ཡོང་ཅེས་ཅན། དེ་ནི་དེ་ཙོགས་ཕི་ཡ་དེ་ང་དང་གསུང་ཆོས་མ་མང་པོ་གསུང་བ་ནོག་པ། ད་དེ་ནང་ནའང་དེ་ནི་ང་དང་བདག་འཛིན་ནི་དངོས་སུ་དེ་ནི་བདག་འཛིན་ནི་སེམས་པོ་མེད་མཁན་ཅོ་ཅེས་ཅན་ནི་དེ་བདག་འཛིན་ནི་ལྟ་བ་མཁྲེགས་པོ་མེད་མཁན་ཅོ་ཅེས་ཅན་ལ་དེ་ནི་ཀ་བོ་གཉེན་པོ་བསྟེན་དགོས་ས་དེ་ཀྱག་ཞུ་ན་བདག་མེད་རྟོགས་པའི་ཤེས་རབ་ཞུ་མཁན་པོ་ད་དེ་ལམ་པའི་ཁ་ན་ང་དང་བརྟེན་ཏེ་མ་ནི་ངོ་ཉན་ཅོ་ཐུབ་པ་མེད་ཀྱག། སོང་པ་སང་ནི་ད་དག་ས་ང་དང་ཡིན་ཀ་བོ་ཅི་ཞུ་ཆོག་ག་རེ། དག་ས་དེ་བོ་གསུང་བ་མཛད་དེ་འདུག་བ་ལེ། རྣམ་འགྲེལ་ལས་གཞུང་ཀུན་ནི་ནང་ན་གསུང་བ་མཛད་དེ་འདུག་བ། ད་དེ་ན་ཙོགས་པ་དེ་ནི་ང་དང་ཡིན། དཔེར་ན་རྣམ་འགྲེལ་ལས་གཞུང་བ་ན་དཔལ་ལྡན་ཆོས་གྲགས་ཀྱིས་དེ་ནི་ག་ཟུག་བྱམས་སོགས་རྨོངས་དང་འགལ་མེད་ཕྱིར། ཤིན་ཏུ་ཉེས་པ་ཚར་གཅོད་མིན། ཉེས་པ་ཀུན་གྱི་རྩ་བ་ཡང་། དེ་ཡང་འཇིག་ཚོགས་ལྟ་བ་ཡིན། ཟེར་ཏེ་གསུང་བ་མཛད་དེ་ད། དེའི་བདག་འཛིན་ནི་སེམས་པོ་མེད་མཁན་ཅོ་ཅེས་ཅན་ནི་གཉེན་པོ་གཙོ་བོ་ཁྱེར་ཏེ་ན། དེ་ནི་ཁོ་ད་བྱམས་པ་ནང་སྙིང་རྗེ་ཟེར་མཁན་ཙོགས་ཀུན་ནི་དེ་ནི་དེ་ཙམ་ཞིག་ང་དང་དངོས་སུ་མེད་ངོ་ཉན་ཅོ་ཐུབ་པ་མེད་ཀྱག་ཧ་ལ། དངོས་སུ་མེད་མཁན་ཅོ་ཐུབ་ཅེས་ཁག་པོ་ཡིན་ཀྱག། སོང་པ་ང་དང་བྱམས་པ་ནང་སྙིང་རྗེ་སེམས་ཡོད་དེ་ཡོད་དེ་ཅིག་ནང་བདག་འཛིན་ནི་སེམས་པོ་ཡོང་ཁྲིད་ཅེས་ཟེར་ནོག་ཟེར་ཏེ་གསུང་བ་མཛད་དེ་འདུག་བ། ད་སོང་པ་སང་ནི་དངོས་སུ་ངོ་ཉན་ཅོ་ཅེས་སི་གཉེན་པོ་དེ་ནི་ཅི་གྱུར་ཏེ་ཡོད་དེ་ནོག་ཟེར་ན་ན་མཉམ་པོ། ད་ངོ་ཉན་ཅོ་ཅེས་པོ་དེ་ནི་གཉེན་པོ་གཙོ་བོ་དེ་ནི་ག་ཟུག་ང་དང་དག་ས་རྗེ་ཙོང་ཁ་པའི་ལམ་གཙོ་རྣམ་གསུམ་མི་ནང་གསུང་བ་མཛད་དེ་འདུག་བ། གནས་ལུགས་རྟོགས་པའི་ཤེས་རབ་མི་ལྡན་ན། ངེས་འབྱུང་བྱང་ཆུབ་སེམས་ལ་གོམས་བྱས་ཀྱང་། སྲིད་པའི་རྩ་བ་གཅོད་པར་མི་ནུས་པས། དེ་ཕྱིར་རྟེན་འབྲེལ་རྟོགས་པའི་ཐབས་ལ་འབད། ཟེར་འོ་ད་དེ་ཡིན་ནོག་ད། ད་གནས་ལུགས་རྟོགས་མཁན་ནི་ཤེས་རབ་ཅིག་དགོས་ས་ནོག། ད་བདག་མེད་དེ་ཁོ་རང་དོན་དག་ངོ་མ་བོ་ཁོ་རང་དེ་ནི་ང་དང་མེད་མཁན་ཅོ་ཐུབ་ཅེས་ཅན་ནི་བདག་རང་བཞིན་གྱིས་མ་གྲུབ་པ་ཡིན་ནོག་ཟེར་མཁན་ནི་ཤེས་ཐུབ་ཅེས་ཅན་ནི་ཤེས་རབ་པོ་མེད་ན། དེ་ནི་བྱང་ཆུབ་པའི་སེམས་ཙོགས་ཀུན་དང་དེ་ནི་ང་དང་སྙིང་རྗེ་ནང་བྱམས་པའང་ལ་ཙམ་ཞིག་གོམས་འདྲིས་ཤུགས་ཆེན་མོ་གྱུར་ཏེ་ཡོད་ན་ཡང་དེ་ནི་སྲིད་པའི་རྩ་བ་བོ་གཅོད་ཐུབ་པ་མ་ནོག་ཧེ། སྲིད་པའི་རྩ་བ་བོ་ཅི་ནོག་ཟེར་ན་བདག་འཛིན་མ་རིག་པ་ཞུ་མཁན་པོ་ཡིན་ནོག། འོ་དེ་ཙོགས་སི་རྩ་བ་གཅོད་ཅེས་སི་ཕི་ཡ་ཅི་དགོས་ས་ནོག་ཟེར་ན་ད། རྟེན་འབྲེལ་ལས་ཐོག་ལ་འབད་བརྩོན་ཅོ་ཟེར་ཏེ་གསུང་བ་མཛད་དེ་འདུག་བ། གཙོ་བོ་རྟེན་འབྲེལ་ལས་ཐོག་ཟེར་ན་མཉམ་པོ་རྟེན་འབྲེལ་ལས་དོན། ད་རྟེན་ཅིང་འབྲེལ་འབྱུང་མ་གཏོགས་པའི་ཆོ་ག་ཡོད་པ་མ་ཡིན་ནོ་ཟེར་ཏེ་མགོན་པོ་ཀླུ་སྒྲུབ་གསུང་མཁན་ནང་བཞིན་ན་ད་གཅིག་ནང་གཅིག་གི་རྒྱུ་ནང་རྐྱེན་ལ་བརྟེན་ཏེ་བརྟེན་ཏེ་བྱུང་སྟེ་ཡིན་མཁན། དེ་ནང་ནང་དེ་ནི་ང་དང་དག་ས་ཕུང་པོ། དེ་ནི་བཞིའམ་ལྔ་ལ་དེ་ནི་ང་དང་བཏགས་པ་ང་དང་ངའི་འཛིན་པ་ཟེར་མཁན་ནི་དེ་ལ་དེ་ནི་ང་ཟེར་མཁན་པོ་འཛིན་པ་བོ་ཡོངས་ཏེ་ནོག་ག། འོ་དེ་ཡོངས་ཏེ་ཡིན་མཁན་ནང་བཞིན་ན་བསམ་པ་གཏོང་། ད་ང་ཟེར་མཁན་པོ་ཡོད་ཀྱག། ང་ཟེར་མཁན་མེད་ད་ཅི་ཡ། ངའི་མེད་པ་ཅི་ཡ། ག་ནས་ཡོད་ཀ་རེ་ཟེར་ན་མཉམ་པོ་ང་དང་མཛུབ་བཙུགས་ས་ན་ང་ཡིན་ཟེར་ཏེ་དེ་ནི་ཨིན་འོས་ལ་ང་དང་གཟུགས་པོ་ལ་མཛུབ་བཙུགས་པ་ནོག། ཕུང་པོ་ལྔ་བོ་ལ། དེ་ནི་ཕུང་པོ་ལ་བརྟེན་ནས་བཏགས་པ་ཙམ་ཞིག་མ་གཏོགས་ ད་བདེན་པའི་ཁོ་རང་ང་རང་བཞིན་ཟེར་མཁན་ན་ངའི་འཛིན་པ་ཁོ་རང་རང་བཞིན་ནས་དྲན་ལང་ལང་ཅིག་ངར་ལང་ལང་ཅིག་ཡོད་ཀྱག་ཟེར་ན་རང་བཞིན་ནི་ཁོ་རང་མེད་དེ་ནོག། དེ་བོ་ལ་བཏགས་པ་ཙམ་ཡིན་ནོག་ཟེར་ཏེ་གསུངས་མཛད་དེ་འདུག་པ། འོ་དེ་གསུངས་པ་སང་དེ་ནི་ང་དང་དཔལ་ལྡན་ཟླ་བ་གྲགས་པའི་དབུ་མ་འཇུག་པའི་མགོ་བ་ན། དང་པོ་ང་ཞེས་བདག་ལ་ཞེན་གྱུར་ཅིང་། བདག་གི་འདི་ཞེས་དངོས་ལ་ཆགས་སྐྱེས་པ། སུན་ཕྱུང་ཆགས་སྡང་རང་དབང་མེད་པ་ཡི། འགྲོ་ལ་ཉེས་བྱས་གྱུར་གང་དེ་ལ་འདུད། འོ་ད་དེ་གསུངས་པ་སང་ད་དང་པོ་ང་དང་ངའི་ཟེར་མཁན་ནི་ཕུང་པོ་ད་འཛིན་པ་ཤུགས་ཆེན་མོ་སྐྱེ་མཁན་བེ་བཞག་སྟེ། དེ་ནི་ང་དང་བདག་འཛིན་ནི་སེམས་དེ་ལ་བརྟེན་ནས་ལས་བསགས། ལས་དེ་ལ་བརྟེན་ནས་ད་ཟོ་ཆུན་ནི་ཆུ་མོ་འཁོར་བ་ནང་བཞིན་རང་དབང་མེད་པ་དེ་ནི་འཁོར་བའི་ནང་འཁོར་དགོས་འདུག། འོ་ད་དེ་ཙོགས་སེ་དེ་ནི་ང་དང་འཁོར་བ་ནས་ཐར་ཅེས་སི་ཐར་པ་མེད་མཁན་ཅོ་ཅེས་སི་ཕི་ཡ་ད་ཅི་ཅོ་དགོས་སོང་། བདག་འཛིན་ལ་དངོས་སུ་ངོ་ཉན་ཅོ་དགོས་ས་ནོག་ཟེར་གསུངས་ནོག་ད། བདག་འཛིན་ལ་དངོས་སུ་ངོ་ཉན་ཅོ་ཅེས་སི་ལམ་ངོ་མ་བོ་འོ་ད་དེ་ནི་ཅི་གྱུར་ཏེ་ཡོད་དེ་ནོག་ཞུ་ན་ད། བདག་མེད་རྟོགས་པའི་ཤེས་རབ་ཟེར་མཁན་པོ་མེད་མཁན་ཅོ་དགོས་ས་ནོག། ད་དེ་ཡིན་མཁན་བེ་བཞག་སྟེ། ད་ང་དང་དག་ས་ཅི་ཅོ་ག་རེ། ད་ཆོས་པོ་ལ་ཐོས་བསམ་སྒོམ་གསུམ་ལ་འཇུག་དགོས་ས་ཀྱག། དེ་བོའང་དེ་ནི་ང་དང་རྩ་བ་ཤེས་རབ་ཀྱི་ནང་གསུངས་མཛད་དེ་འདུག། བདག་དང་བདག་གི་མཉམ་ཟད་ན། ཉེ་བར་ལེན་པ་འགག་འགྱུར་ཞིང་། དེ་ཟད་པས་ན་སྐྱེ་བ་ཟད། ལས་དང་ཉོན་མོངས་ཟད་པས་ཐར། འོ་དེ་ནོག། ད་ལས་དང་ཉོན་མོངས་པ་ཚང་མ་མེད་མཁན་ཆ་སོང་སྟེ་དེ་བས་ཐར་པ་ཞིག་ཐོབ་དགོས་ཤེས་ཡོད་ན། དེ་ནི་ཅི་ནོག་ཟེར་ན་ད་བདག་དང་བདག་གིར་འཛིན་པའི་གི་འཛིན་པ་དེ་དེ་ནི་ང་དང་འཛིན་པ་བོ་ཁོ་རང་འགག་དགོས་ས་ནོག། མེད་མཁན་ཆ་དགོས་ས་ནོག། དེ་མེད་མཁན་ཆ་ཅེས་སི་ཕི་ཡ་ད་དེའི་གཉེན་པོ་བསྟེན་དགོས་ས་ནོག། དེའི་གཉེན་པོ་བསྟེན་ཅེས་པོ་བདག་མེད་རྟོགས་པའི་ཤེས་རབ་ཡིན་ནོག་ཟེར་ཏེ་ད་དངོས་སུ་དེ་ནི་བདག་མེད་རྟོགས་པའི་ཤེས་རབ་པའི་ངོ་ཉན་ཅོས་སེ། འོ་ད་དེ་ལ་བརྟེན་ནས་དེ་ནི་ང་དང་ཐར་པ་ཐོབ་པ་ཀྱག་ཧ་ལ། དེ་གསུངས་པ། ཐར་པ་ཟེར་མཁན་པོ་དེ་བོ་ལ་གོ་དགོས་ས་ཀྱག། ད་དེ་ཙམ་ཞིག་མིན་པ་དེ་ནི་ང་དང་འཁོར་བ་ནས་ཐར་ཅེས་སི་ཐར་པ་ཙམ་ཞིག་མིན་ན་མིན་ཀྱག། ད་ཡི་ཐར་པ་བོ་གཙོ་བོ་དེ་ནི་ང་དང་རྒྱུད་བླ་མའི་ནང་གསུངས་འདུག། དབྱེར་མེད་མཚན་ཉིད་ཐར་པ་སྟེ། ཐར་པ་གང་དེ་དེ་བཞིན་གཤེགས། ཟེར་ཏེ་གསུངས་པ་དེ་ད་ཐར་པ་ཟེར་མཁན་པོ་དེ་ནི་ང་དང་ད་ཅི་ཆོག་སྐྱེས་བུ་གསུམ་པའི་ལམ་ནི་རིམ་པ་ནས་བཅོས་ཏེ་ང་དང་ཆ་ཅེས་ཙམ་མིན་པ་མཐར་ཐུག་ཚེ་དེ་ནི་ཐར་པའོ། འོ་ད་ཐར་པ། དེ་ནི་ག་ཟུག་ང་དང་དེ་བཞིན་གཤེགས་པ་ཟེར་ནའང་དེ་ནི་སེམས་མི་རང་བཞིན་ནི་ཁོ་རང་ཡོད་མཁན་ནི་དེ་ནི་ང་དང་བདེ་གཤེགས་སྙིང་པོའི་རང་བཞིན། བདེ་གཤེགས་སྙིང་པོ་ཁམས་དགེ་བ་ཟེར་ཏེ་ད་དེ་བས་དེ་ནི་ཟག་མེད་ཡོན་ཏན་དང་ལྡན་ཏེ་ཡོད་མཁན་ནི་ད་དེ་བོ་ཁོ་རང་ཆོས་སྐུ་མངོན་དུ་གྱུར་ཅེས་ཟེར་ད་དེ་ཐར་པ་ངོ་མ་བོ་དེ་བོ་ཡིན་ཀྱག་ད། གསུངས་པ་ཐར་པ་གང་དེ་དེ་བཞིན་གཤེགས་ཟེར་ཏེ་གསུངས་པ་མཛད་མཁན་ནང་བཞིན་དུ་ད་ཐར་པ་ངོ་མ་བོ་དེ་བོ་ལ་ང་དང་གོ་དགོས་ཤེས་ཀྱི་འདུག་བ། དེ་གསུངས་པ་སང་ན་ད་ཐར་པ་ཞུ་མཁན་པོ་དེ་བོ་ལ་གོ་དགོས་ས་ཀྱག། ད་དེ་ནས་དེ་ཙོགས་སེ་ཐར་པ་བོ་ལ་ང་དང་ཐོབ་ཅེས་སི་ཕི་ཡ་ལམ་མི་ཚིར་ཀ་ལ་ཁྱོང་ན་མཉམ་པོ། ད་ང་དང་ཚིར་ཀ་མ་མང་པོ་ཞིག་ཡོད་དེ་ནོག། ད་སྐྱེས་བུ་ཆེ་འབྲིང་ཆུང་གསུམ་མི་དེ་ན་ནང་གཙོ་བོ་དེ་ནས་སྐྱེས་བུ་ཆེན་པོའི་བསྟན་བཅོས་གྱུར་ཏེ་ཡོད་དེ་ནོག་དག་ས། དེ་ཡིན་མཁན་བེ་ཟེར་ས་ད་སྐྱེས་བུ་ཆེན་པོའི་བསྟན་བཅོས་དག་ས་ང་དང་ཡིན་པ་སང་ཐར་པ་ཟེར་མཁན་པོ་གཙོ་བོ་དེ་ནི་ང་དང་བྱང་ཆུབ་ལམ་སྒྲོན་ནི་ནང་ང་རང་རྒྱུད་རྟོགས་པའི་སྡུག་བསྔལ་གྱིས། གང་ཞིག་གཞན་གྱི་སྡུག་བསྔལ་ཀུན། ཡང་དག་ཟད་པ་ཀུན་ནས་འདོད། སྐྱེས་བུ་དེ་ནི་མཆོག་ཡིན་ནོ་ཟེར། ད་སྐྱེས་བུ་ཆེན་པོའི་ལམ་མི་རིམ་པ་དེ་ཟུག་ཞིག་ནང་གོ་ཆ་དགོས་ཟེར་ཀྱང་ཧ་ལ་ལས། ཀ་བོ་ང་དང་རང་ཡིན་ཡོད་མཁན་ནི་དེ་ནི་སྡུག་བསྔལ་ཙམ་ཞིག་མཐོང་བ་དེ་བོ་ལ་དེ་ནི་ང་དང་ཡིན་ཚོད་དཔག་བཅོས་ཏེ་དེ་ནི་སེམས་ཅན་གཞན་ཚང་མའང་སྡུག་བསྔལ་འདུག། དེ་བོ་ལ་ང་བཟོད་ད་མེད་རང་དེ་ཚང་མ་སྡུག་བསྔལ་ལ་ཐར་ཅེས་སི་དེ་ནི་ང་དང་མེད་མཁན་བཅོ་ཅེས་སྐྱོབས་ཏེ་ཁོང་ནང་ཐར་པ་ཐོབ་བཅུག་ཅེས་སི་འདོད་པ་ན་མཉམ་པོ་རགས་ཏེ་དེ་སྒྲུབ་ཅེས་སི་ཕི་ཡ་དེ་ནི་ང་དང་ལམ་སྐྱེས་བུ་ཆེན་པོའི་ལམ་ཟེར་མཁན་པོ། དེ་ཙོགས་སེ་དེ་ནི་ལམ་ཁྱེར་ཏེ་ན་སངས་རྒྱས་སི་གོ་འཕང་ཟེར་མཁན་པོ་ད་ཐོབ་པར་བྱེད་པའི་རྒྱུ་ཕ་རོལ་ཏུ་ཕྱིན་པ་དྲུག། དེ་ནི་ཐེག་པ་དེ་ནི་མཐར་ཐུག་པའི་ཐེག་པ་གཅིག་ཏུ་དེ་ནི་ང་དང་གྱུར་ཏེ་ཡོད་མཁན་ནི་ཐེག་པ། ཐེག་པ་གསུམ་གྱི་དེ་ནི་ང་དང་ད་རང་བཞིན་ཟེར་ནའང་། ད་དེའི་རང་བཞིན་མཐར་ཐུག་པ་དེ་ན་ཁོ་རང་གྱུར་ཏེ་ནོག། ད་དེ་ཐོབ་བྱ་བླ་ན་མེད་པ་ཟེར་མཁན་ནི་ཐོབ་ཐུབ་ཅེས་སི་ཕི་ཡ། དེ་ནི་ད་གཙོ་བོ་ད་ང་དང་ཡང་ཐེག་པ་ཚང་མའི་རིམ་པའི་ནང་ནས་ཡང་ཁྱེར་ཏེ་ན་འབྲས་བུ་ངོ་མ་མཐར་ཐུག་པོ་དེ་ནི་གསང་སྔགས་ཀྱི་འབྲས་བུ་དེ་ནི་ང་དང་ཕྱག་རྒྱ་ཆེན་པོ་ཟེར་མཁན་པོ་དེ་ན་བོ་རང་གོ་དགོས་ས་ནོག་ཨ། འོ་དེ་ཙོགས་སེ་དེ་ནི་ང་དང་ཆོས་ཕྱག་རྒྱ་ཆེན་པོ་ཞུ་མཁན་པོ་ནི་དེ་ནི་སྐྱོབ་པ་རིན་པོ་ཆེ་དེ་ནི་ཁ་བོ་ང་དང་སེམས་ཉིད་ཀྱི་ནམ་མཁའ་ཡངས་པ་ལ། རྣམ་རྟོག་གི་སྤྲིན་ཚོགས་མ་དྭངས་ན། མཁྱེན་ཉིད་ཀྱི་གཟའ་སྐར་མི་བཀྲ་བས། སེམས་མི་རྟོག་འདི་ལ་ནན་ཏན་མཛོད། ཟེར་ཏེ་གསུངས་པ་མཛད་དེ་ད་ང་དང་དག་ས་སེམས་ཉིད་པོ་ནམ་མཁའ་དཔེ་སྦྱར་ཏེ། དེ་ནི་ང་དང་མཁྱེན་པ་གཉིས་པོ་ཟེར་ར་ཙོགས་ཀུན་དེ་ནི་ང་དང་བྲལ་འབྲས་རྣམ་སྨིན་དེ་ཚང་མ་ཁྱེར་ཏེ་ན་དེ་ནི་ཉི་མ་ཟླ་བ་སྐར་མ་འོང་ལ་ང་དང་དཔེ་སྦྱར་ཏེ། དེ་ནི་ཉོན་མོངས་པ་ཟེར་མཁན་པོ་དེ་ནི་ང་དང་རྣམ་པར་རྟོག་པའོ། དེའི་ངོ་བོ་ཁོ་རང་དེ་ནི་སྤྲིན། དེ་ནི་ང་དང་ན་བུན་ཟེར་ར་ཙོགས་ཀུན་ལ་སྦྱར་ཏེ། ད་ ད་སོང་པ་སང་ནི་སྤྲིན་དང་ན་བུན་སོགས་ཚང་མ་མ་ནི་མ་བཏང་ན་ཞུ་ནོག། ད་སེམས་ཉིད་ཀྱི་ནམ་མཁའ་སེམས་ཉིད་པོ་ཁོ་རང་ང་དང་རྒྱལ་ལ་ཞིག་ཆ་ཅེས་སི་ཕི་ཡ་དྭངས་མ་ཞིག་ཆ་ཅེས་སི་ཕི་ཡ་ནམ་མཁའ་དྭངས་མ་ཆ་མཁན་ཙོགས་སེམས་ཉིད་མ་དག་མཁན་པོ་བྱས་ཏེ་ནོག། དེ་བོ་ཅི་བྱས་ཏེ་ནོག་ན་རྣམ་རྟོག་པ་བྱས་ཏེ་ནོག། རྣམ་རྟོག་པ་ནམ་མཁའ་སྤྲིན་མ་མང་པོ་ཚོགས་སོང་ན་དེ་ནི་ང་དང་སྤྲིན་ཚང་མ་ཚོགས་མཁན་པོ་བྱས་ཏེ་ནམ་མཁའ་དྭངས་མ་བོ་མཐོང་ཐུབ་པ་མ་ནོག་པ། འོ་ད་དེ་བོ་དེ་ནི་ང་དང་རྣམ་རྟོག་གི་སྤྲིན་ཚང་མ་ཁྱེད་དང་མེད་མཁན་སོང་སེ་མར་མ་བཏང་ན་ཁྱེད་ཉིད་ཀྱི་རྒྱུ་སྐར་མི་འདྲ་བ། ཁྱེད་ཉིད་ཀྱི་གཟའ་སྐར་དེ་ནི་ང་དང་མཁྱེན་པ་ཉིད་ཀྱི་རང་བཞིན་ནི་ང་དང་ཡོད་མཁན་ནི་ཆོས་སྐུའི་རང་བཞིན་ཅན་ནི་མཁྱེན་པ་ཉིད་ཀྱི་དེ་ནི་ང་དང་སྣང་བ་བོ་ཁྱེད་དང་ན་རྒྱས་ཐུབ་པ་མ་ནོག། འོ་དེ་ཟུག་ཡིན་མཁན་པོ་ད་སེམས་མི་རྟོག་འདི་ལ་ནན་ཏན་མཛོད་གསུངས་སོ། ད་དེ་ད་ང་དང་སྒྲིབ་པ་གསུམ་དག་ཅེས་སི་ཕི་ཡ་མཁྱེན་པའི་ཡེ་ཤེས་དག་སྟེ་མེད་ན་མཁྱེན་པའི་ཡེ་ཤེས་བོ་ང་དང་གསལ་ཐུབ་པ་མ་ནོག། དེ་ཡེ་ཤེས་གསལ་ཅེས་སི་ཕི་ཡ་ད་ལྟ་སྒོམ་སྤྱོད་གསུམ་རྣམ་པར་དག་པ་ད་ནི་དེ་བོའི་ལམ་ནི་ང་དང་ཆ་དགོས་ས་ནོག། འོ་ད་དེ་བས་ན་ནི་ལྟ་བ་མཐར་ཐུག་པོ་ད་འི་བོ་ང་དང་གསུང་བ་མཛད་དེ་ནོག་པ། གསུངས་པ་ད་དེ་ན་རྟེན་ད་དེ་བོ་ལ་དེ་ནི་ང་དང་སྐྱོབ་པ་རིན་པོ་ཆེའི་ཞལ་ནས་རྟེན་གྱི་གང་ཟག་དེ་དག་ལ་ལྟ་བའི་འདོད་ལུགས་མང་འདོད་ཀྱང་། སྒོམ་པ་གོ་རྟོགས་མེད་པ་ན་ལྟ་བ་རྟོགས་པ་དང་བྲལ་བཞིན་ཟེར། ད་ང་དང་བདེན་པས་ད་དེ་ཙོགས་སེ་ང་དང་ལྟ་བ་བོ་ལ་འདོད་ཚུལ་མ་མང་པོ་ཞིག་ཡོད་ཀྱང་བ་ད། ལྟ་བ་བོ་དེ་ནི་ང་དང་མི་ཁ་ཅིག་གི་མིང་ཙམ་ཡིན་ནོག་ཟེར་ཏེ་འདོན་མཁན་ནང་ད་དེ་ཟུག་ང་དང་མང་པོ་ཡོད་ཀྱག་པ། ད་དེ་ཙམ་མན་པ་གཙོ་བོ་ཁྱེད་ལྟ་ན་ལྟ་བ་བོ་དེ་ནི་རྟོགས་པ་དང་ལྡན་པའི་ལྟ་བ་ཡིན་ཟེར་ཏེ་གསུངས་པ་ཙམ། ལྟ་བ་རྟོགས་པ་ཁྱེད་དང་ད་ང་དང་གཏན་ལ་འབབ་པ། ད་འོ་དེ་སོང་པ་སང་ད་ང་དང་བཀའ་བརྒྱུད་པའི་ནང་ནས་གཙོ་བོ་དེ་ནི་ང་དང་ད་ཆུ་བོ་གང་ལ་ཐུག་པ་ནང་བཞིན་ཐུག་ས་ཕག་མོ་གྲུ་པ་ད་དེ་ནི་ང་དང་བླ་མ་འོ་དེ་ནི་ག་ཟུག་ང་དང་ཆོས་མཆོག་སྒམ་པོ་པ་ལ་ཐུག་པ་ནོག། སོང་པ་སང་སྒམ་པོ་པས་དེ་ནི་ཀ་བོ་ང་དང་བཀའ་ཕྱག་གཉིས་འབྲེལ་གྱི་གདམས་པ་ཡོད་པ་སང་དེ་ནི་ང་དང་མི་ལ་ནས་བརྒྱུད་དེ་ཡོད་མཁན་ནི་ཕྱག་ཆེན་ནི་གདམས་པ། འོ་དེ་ནི་བཀའ་གདམས་པའི་བླ་མ་ནས་བརྒྱུད་དེ་ཡོད་མཁན་ནི་དེ་ནི་ང་དང་གདམས་ངག་དེ་ཚང་མ་ཡོད་པ་ད་གཅིག་ཏུ་འདྲེས་ཏེ་ཡོད་མཁན་པོ་ཙོགས་པོ་ད་ང་དང་ལྟ་བ་མཐར་ཐུག་པོ་དེ་ཁོང་རང་རང་ཐུག་པ་ནོག་པ། ད་ཁོང་རང་རང་ཐུག་པ་ན་མཉམ་པོ་དེ་ནི་ང་དང་ལྟ་བ་རྟོགས་པ་དང་ལྡན་པ་ཡིན་ཟེར་ཏེ་ད་རྟོགས་པའི་རང་བཞིན་ཅན་ནི་ལྟ་བ་བོ་དེ་བོ་ལ་ང་དང་གཏན་ལ་ཕབ་དགོས་ས་ཞིག་འདུག་པ་ཅུ། འོ་དེ་སོང་པ་སང་ད་དེ་བོ་ལ་དེ་ནི་ང་དང་ཐར་པ་རིན་པོ་ཆེ། ད་ཐར་པའི་ནང་ན་གནས་ལུགས་མཐར་ཐུག་པའི་ཐར་པའོ། ད་འོ་དེ་ཙོགས་པོ་ད་ང་དང་ད་ཆོས་ཕྱག་རྒྱ་ཆེན་པོ་ནང་འབྲེལ་ཏེ་ད་མདོ་སྔགས་གཞུང་འགྲེལ་གཉིས་ཀ་ནང་འབྲེལ་ཏེ་ཡོད་མཁན་ནི་ད་ང་དང་ཆོས་ཤིག་ད་དེ་བོ་འགྱུར་ཏེ་ཡོད་དེ་ནང་འཇུག། སོང་པ་སང་ད་དེ་ཙོགས་སེ་དེ་ནི་ང་དང་ཆོས་ཕྱག་རྒྱ་ཆེན་པོའི་རང་བཞིན་ནི་ལྟ་བ་མཐར་ཐུག་པོ་དེ་ནི་ང་དང་གཏན་ལ་ཕབ་ཅེས་བྱས་ནས་ད་དེ་བོ་དེ་ནི་ང་དང་དག་ས་དེ་ནི་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཞལ་ནས། ཕྱག་རྒྱ་ཆེན་པོ་བྱ་བ་དེ། རང་གི་རིག་པ་འདི་ཉིད་ཡིན། དེ་ལ་མ་ཡེངས་སྐྱོང་བ་དེ། གཉུག་མ་ཆོས་སྐུ་སྒོམ་པ་ཡིན་ཟེར་ཏེ་གསུངས་པ་ད་དེ་བོ་ད་གཉུག་མ་རང་ལྷན་ཅིག་སྐྱེས་པའི་ཡེ་ཤེས་ཟེར་ནའང་ད་ལྟ་བ་མཐར་ཐུག་པ། དེ་ནི་ང་དང་ཡང་རྟོགས་པ་དང་ལྡན་པ་ཟེར་ནའང་དེ་ན་འོ་ཁོ་རང་གསུངས་པ་ད་དེ་ཅི་འདུག་པ། གསུངས་པ་གཉིས་ད་ང་དང་སོ་སོ་རང་རིག་པའི་ཡེ་ཤེས། དེ་ནི་སྨྲ་བསམ་བརྗོད་མེད་ཤེས་རབ་ཕ་རོལ་ཕྱིན། མ་སྐྱེས་མི་འགག་ནམ་མཁའི་ངོ་བོ་ཉིད། སོ་སོ་རང་རིག་ཡེ་ཤེས་སྤྱོད་ཡུལ་བ། དུས་གསུམ་རྒྱལ་བའི་ཡུམ་ལ་ཕྱག་འཚལ་ལོ་གསུངས་ས། ད་ནམ་མཁའི་དེ་ནི་ང་དང་ཁམས་དང་མཐར་ཐུག་པ་མེད་པ་ནང་བཞིན་དུ་དེ་ནི་ད་ཅི་ཆོག་ག་རེ་མཐར་ཐུག་གི་དེ་ནི་ང་དང་ལྟ་བ་ཟེར་མཁན་པོ་ཆོས་ཕྱག་རྒྱ་ཆེན་པོ་ཟེར་མཁན་དེ་བོའི་ངང་དེ་ནི་གསུངས་པ་ཟེར་དེ་ཅི་འདུག། འོ་དེ་གསུངས་པ་སང་ད་དེ་བོ་ལ་ཐར་པ་རིན་པོ་ཆེའི་རྒྱན་གསུངས་པ་ཟེར་དེ་ད་གནས་ལུགས་མཐར་ཐུག་པ་དེ་བོའི་ཁ་ནས་སྟོན་ཐུབ་པ་ནོག། གསུངས་པ་སང་ད་ཡི་བའི་ནང་དེ་ནི་གཞི་ལམ་འབྲས་གསུམ་མའི་རྣམ་གཞག་ཚང་མ་དེ་ནི་ང་དང་མ་ཚང་བ་མེད་པ། ཚང་བ་ཙམ་ཞིག་མིན་པ་དེ་ནི་ང་དང་མ་ནོར་བ་ཞིག་གི་ཐོག་ནས་ད་ང་དང་བསྟན་ཐུབ་ཅེས་ཅན་ཡིན་པ་སང་ད་ཐར་པ་རིན་པོ་ཆེའི་རྒྱན་གསུངས་ས་ད་ཡི་བོ་ཡིན་ཀྱང་ད་ཡི་བའི་ནང་གཙོ་བོ་དེ་ནི་ང་དང་ཀ་བོ་རྒྱུ་ནི་བདེ་གཤེགས་སྙིང་པོ་སྟེ། ད་སེམས་ཅན་ནི་རང་བཞིན་ལས་ཡོད་དེ་རྒྱུ་བདེ་བར་གཤེགས་པའི་སྙིང་པོ། དེ་དེ་ནི་ང་དང་རྒྱན་ལ་དེ་ནི་ང་དང་རྟེན་མི་ལུས་རིན་པོ་ཆེ་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ད་དེ་བོའི་རྒྱན་ལ་དེ་ནི་ཐབས་དེ་ཡི་གདམས་ངག་དང་དེ་ནི་ང་དང་ད་རྟེན་མི་ལུས་རིན་པོ་ཆེ། ད་དེ་ཁ་ནས་དེ་ནི་ང་དང་རྒྱན། དེ་ནི་མཐར་ཐུག་ས་ན། ད་ང་དང་འབྲས་བུ་རྫོགས་སངས་རྒྱས་ཀྱི་སྐུ་ཟེར་ཏེ་ད་འབྲས་བུ་རྫོགས་སངས་རྒྱས་ཀྱི་སྐུ་སྐུ་གསུམ་སྐུ་བཞིའི་རང་བཞིན་ཅན། འོ་ད་དེ་གྲུབ་ས་དེ་ནི་ང་དང་མཐར་ཐུག་གི་ལྟ་བ་ཕྱག་རྒྱ་ཆེན་པོ་འོ་ཟེར་མཁན་པོ་ཁོ་རང་དེ་ནི་ང་དང་དེ་བས་དེ་ནང་དམིགས་བསལ་ལས་དེ་ནི་ག་ཟུག་ང་དང་ཆོས་སྐུ་ཡི་འོད་ནོག་ཟེར་ཏེ་བསྟན་བྱ་ཞིག་མ་ནི་མེད་མཁན་འགག། འོ་དེ་གསུངས་པ་ད་ང་དང་སྐུ་གསུམ་སྐུ་བཞི་ཡི་རང་བཞིན་ཅན་དེ་ནི་བསྟན་ཐུབ་ཅེས་ཅན་ནི་ད་ང་དང་འབྲས་བུ་རྫོགས་སངས་རྒྱས་ཀྱི་སྐུ་ཕྲིན་ལས་རྟོག་མེད་འགྲོ་དོན་མཛད་ཟེར་ཏེ་དེ་ནི་དེ་ལ་བརྟེན་ཏེ་ད་ང་དང་ཡང་བསྐྱར་ད་ཁ་བོ་གདུལ་བྱ་སེམས་ཅན་ཚང་མ་སྨིན་གྲོལ་ལ་ལམ་མ་བཀོད་ཅེས་སི་ཕི་ཡ་དེ་ནི་ང་དང་རྒྱུད་བླ་མའི་ནང་ ཆོས་ཀྱི་སྐུ་ལས་མ་གཡོས་པ། སྤྲུལ་པའི་རང་བཞིན་སྣ་ཚོགས་སྟོན་ཟེར་ཏེ་གསུང་བ་མཛད་མཁན་དེ་ནི་ཆོས་སྐུའི་རང་བཞིན་ཡིན་མཁན་ལ་དེ་ནི་ང་དང་ལོངས་སྤྱོད་རྫོགས་པའི་སྐུ་དང་སྤྲུལ་པའི་སྐུ་དེ་ནང་བཞིན་དེ་ནི་བྱང་ཆུབ་སེམས་དཔའི་ད་དེ་ནི་ཁ་ཟུག་ང་དང་དཔག་ཏུ་མེད་པ་མང་པོ་འོ་ཞིག་གི་གདུལ་བྱ་གི་དོན་དཔག་ཏུ་མེད་པ་མཛད་ཐུབ་པ་ཞིག་ཡིན་པ། འོ་དེ་ཟུག་བ་དང་ལྡན་པ་སང་ད་དོན་དག་མདོར་བསྡུས་སེ་དེ་ནི་ང་དང་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་ནི་ད་ང་དང་ད་མཚན་དོན་དང་འབྲེལ་ཏེ་འོ་དོན་དག་གཙོ་བོ་ད་བརྗོད་བྱ་འདི་བའི་ནང་ནས་དེ་ཟུག་ཞིག་ལྟ་ན་མཛད་དེ་ཡོད་དེ་ནོག་ཟེར། འོ་ད་དེ་བོ་དེ་ནི་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།